ܦܬܚ. ܫܠܡܐ ܥܠܘܟܘܢ. ܐܢܐ ܝܘܢ ܕܡܘ ܓܒܪܝܐܝܠ ܡܢ ܣܘܕܪܬܝܢ ܐܬܝܐ. ܐܝܐ ܚܕܐ ܫܢܬܐ ܘܚܕ ܝܪܚܐ ܐܬܝܢ ܡܢ ܣܘܪܝܐ. ܗܘܝܢ ܓܘ ܣܘܪܝܐ، ܦܠܝܚܐ ܝܘܢ ܐܝܟ ܡܚܪܐ ܡܝܟܢܝܟܝܐ، ܪܒܝ ܣܡܝܪ، ܩܐ ܡܬܚܐ ܕ30 ܫܢ̈ܐ. ܘܡܘܚܒ ܠܝ ܡܫܪܟܢ ܒܐܘܐ ܝܘܡܐ ܕܠܫܢܐ، ܐܚܟܝ ܡܢ ܓܒܐ ܕܡܚܒܬܝ ܘܒܘܣܡܝ ܒܘܬ ܠܫܢܐ. ܘܐܝܬ ܠܗ ܒܐܘܐ ܡܬܚܐ ܓܢܝ ܡܠܦܢ ܓܢܝ ܠܫܢܐ ܘܢܛܪܬܐ ܕܠܫܢܐ. ܐܕܝܘܡ ܒܥܝܢ ܗܡܙܡܢ ܒܘܬ ܚܕ ܡܢܕܝ، ܐܝܟ ܕܐܡܝܪܗ ܪܒܝ ܩܫܐ ܐܬܘܪܝܐ، ܓܪܓ ܢܛܪܚ ܠܗ ܠܫܢܐ ܕܝܢ. ܐܢܐ ܒܥܝܢ ܐܡܪܢ ܠܐ ܐܚܟܝ ܢܛܪܚ ܠܗ ܠܫܢܐ ܕܝܢ، ܐܝܢܐ ܐܘܦ ܡܛܘܪܚ ܠܗ، ܫܘܫܛܚ ܠܗ، ܩܕ ܓܘܓ ܠܩܕܡܐ ܘܗܘܐ ܡܢܗ ܡܢ ܕܙܒܢܐ. ܗܝܓܗ ܐܘܐ ܡܢܕܝ ܝܠܗ ܕܐܟܝ ܡܨܚ ܐܚܢܢ ܠܫܢܐ ܡܫܘܫܛܚ ܠܗ ܕܗܘܐ ܒܪܙܒܢܝܐ. ܬܘܠܬܐ ܛܘܪܐ ܕܠܫܢܐ ܕܝܢ. ܠܫܢܢ ܐܕܝܘܡ، ܕܐܟܝ ܝܠܗ ܠܫܢܢ ܐܕܝܘܡ؟ ܒܚܙܝܐ ܐܝܬ ܠܢ ܪܒܐ ܚܒܪ̈ܐ ܟܐ ܡܦܠܚܚ ܠܗ ܐܘ ܦܝܫܐ ܝܢܐ ܡܘܦܠܚܐ ܒܐܢܝ ܡܬܚ̈ܐ ܐܚܪ̈ܝܐ. ܡܟ ܬܪܡܝܬܐ، ܛܥܘܢܐ، ܬܐ، ܡܟܠܝܢܐ، ܡܩܪܢܐ، ܟܘܫܐ، ܥܣܩܬܐ، ܪܫܘܦܬܐ، ܐܟܘܠܐ. ܒܚܙܝܐ ܝܘܚ ܐܢܝ ܚܒܪ̈ܢܐ ܕܐܟܝ ܝܢܐ ܥܒܝܪ̈ܐ ܓܘ ܠܫܢܐ ܕܝܢ، ܘܡܘܕܝ ܣܘܟܠܐ ܐܝܬ ܠܗ ܐܕܝܘܡ ܝܘܡܐ. ܬܫܠܝܬܐ، ܣܪܢܐ، ܕܐܟܝ ܝܢܐ ܦܝܫܐ ܐܢܝ ܚܒܪ̈ܢܐ ܡܘܥܒܪ̈ܐ ܓܘ ܠܫܢܐ ܕܝܢ ܐܕܝܘܡ ܝܘܡܐ، ܩܐ ܛܘܪܐ ܕܠܫܢܐ ܕܝܢ. ܗܠܒܬ ܐܚܢܢ ܠܫܢܐ ܕܝܢ ܐܝܟ ܐܬܘܪ̈ܝܐ، ܪܒܐ ܡܢܘܟܘܢ ܝܕܥܝ ܫܘܪܝܐ ܝܠܗ ܡܢ ܙܒܢܐ ܕܐܟܕܝ̈ܐ ܐܡܪܚ. ܐܘ ܒܘܫ ܥܬܝܩܐ ܝܠܗ، ܐܝܢܐ ܐܡܪܚ ܦܝܫܐ ܝܠܗ ܟܬܝܒܐ ܡܢ ܙܒܢܐ ܕܫܡܘܪ̈ܝܐ ܘܐܟܕܝ̈ܐ. ܘܠܫܢܐ ܕܝܢ ܡܢ ܫܪܫܐ ܕܝܗ ܝܠܗ ܠܫܢܐ ܐܟܕܝܐ. ܒܬܪ ܗܕܐ ܐܡܪܝ ܠܗ ܠܫܢܐ ܐܬܘܪܝܐ. ܘܒܬܪ ܗܕܐ ܥܒܝܪܐ ܝܠܗ ܪܒܐ ܫܘܚܠܦ̈ܐ ܓܘ ܠܫܢܐ ܕܝܢ ܡܬܚܐ ܕܐܢܝ 3000 ܫܢ̈ܐ. ܠܐ ܝܠܗ، ܠܝܬ ܚܕ ܠܫܢܐ ܟܠܝܐ ܠܚܕ ܕܘܟܬܐ ܓܘ ܡܬܚܐ ܕ3000 ܫܢ̈ܐ. ܟܠܗ ܠܫܢ̈ܐ ܥܒܝܪܐ ܝܠܗ ܓܘܝܗܝ ܫܘܚܠܦ̈ܐ. ܠܫܢܐ ܝܠܗ ܡܢ ܕܦܩܠܐ، ܝܢ ܚܫܚܬܐ. ܐܢܝ ܚܫܚܬܐ ܓܘ ܠܫܢܐ ܕܡܝܐ ܝܢܐ ܠܒܪܝܬܐ، ܕܡܝܐ ܝܢܐ ܠܚܕ ܡܢܕܝ، الكائن الحي. ܟܐ ܡܫܚܠܦܝ ܡܢܗ ܡܢ ܕܙܒܢܐ، ܠܐ ܦܝܫܝ ܡܐܟ ܕܝܢܐ. ܟܐ ܫܚܠܦ ܣܘܟܠܐ ܕܝܗܝ ܡܢ ܙܒܢܐ. ܟܐ ܐܬܝ، ܟܐ ܚܝܝ، ܟܐ ܗܘܝ ܠܗܝ، ܡܐܟ ܕܐܡܪܬ ܐܝܬ ܠܗ ܚܒܪܐ، ܐܝܬ ܠܗ ܣܒܐ، ܐܝܬ ܠܗ ܥܩܪܐ، ܐܝܬ ܠܗ ܒܢܘܪܐ، ܐܝܬ ܠܗ ܢܘܓܐ. ܐܢܝ ܚܒܪ̈ܢܐ، ܐܢܝ ܚܫܚܬܐ ܡܢܕܪܫ ܟܐ ܒܪܝ ܘܚܕܟܡܐ ܡܢܝܗܝ ܡܝܬܝ ܘܕܥܪܝ ܟܐ ܒܪܝ ܚܒܪ̈ܢܐ ܚܕܬ̈ܐ ܓܘ ܠܫܢܐ. ܘܗܕܟܐ ܠܫܢܐ ܗܡܫܐ ܓܘ ܫܘܚܠܦܐ ܟܐ ܗܘܐ. ܠܐ ܦܐܫ ܡܐܟ ܕܝܠܗ. ܡܠܬܐ، ܡܬܩܠܐ ܡܠܬ ܠܫܢܐ، ܡܠܬܐ ܓܘܫܡܐ ܝܠܗ ܐܝܬ ܠܗ، ܡܐܟ ܕܐܡܪܢ ܓܘܫܡܐ، ܐܝܬ ܠܗ ܐܣܟܝܡܐ، ܐܝܬ ܠܗ ܩܢܘܡܐ، ܐܝܬ ܠܗ ܣܒܐ، ܒܪܘܢܐ، ܢܘܓܐ، ܚܝܘܬܐ، ܚܝ̈ܐ ܘܡܝ̈ܐ. ܡܠܬܐ ܝܠܗ ܣܒܪܐ ܕܫܘܫܛܐ، ܡܬܘܚܬܐ ܘܡܬܗܘܝܢܬܐ، ܡܬܗܩܘܢܬܐ، ܝܥܢܝ قابلة للتبرم. ܡܠܬܐ ܡܐܟ ܕܐܡܪܢ ܠܝܬܐ ܝܠܗ ܡܢ ܪܥܝܢܐ ܕܒܪܢܫܐ، ܗܡܫܐ ܐܝܡܢ ܕܒܪܝ ܪܥܝܢܐ ܚܕܬܐ، ܟܐ ܒܪܝ ܡܢܗ ܡܢܝܗܝ ܚܒܪ̈ܐ ܚܕܬ̈ܐ، ܚܫܚܬ̈ܐ ܚܕܬ̈ܐ. ܐܝܡܢ ܕܗܘܝ ܦܘܠܚܢ̈ܐ ܚܕܬ̈ܐ، ܥܒܕ̈ܐ ܚܕܬ̈ܐ، ܐܢܝ ܥܒܕ̈ܐ ܟܐ ܦܠܛ ܠܗܝ ܚܒܪ̈ܐ ܚܫܝܚ̈ܐ ܩܐ ܕܗܘ ܥܒܕܐ. ܐܝܡܢ ܕܗܘܝ ܪ̈ܓܫܐ ܚܕܬ̈ܐ ܦܠܛܝ، ܗܪ ܗܕܟܐ ܩܐ ܕܐܢܝ ܪ̈ܓܫܐ، ܩܐ ܕܐܢܝ ܚܫܝܫܬ̈ܐ ܟܐ ܗܘܝ، ܩܐ ܕܐܢܝ ܚܫܝܫܬ̈ܐ ܟܐ ܗܘܝ ܚܒܪ̈ܢܐ ܠܚܝܡܐ، ܦܠܛܝ ܠܚܝܡܐ، ܩܐ ܕܗܘ ܡܢܕܝ ܕܝܠܗ ܒܝܕܥܝܐ. ܒܪܢܫܐ ܡܕܝܠܗ ܡܠܬܐ ܠܦܘܬ ܠܐ ܗܘܐ ܣܘܢܩܢܐ ܕܝܚ ܡܪܐ ܡܢܗ ܡܢ ܙܒܢܐ. ܘܡܠܬܐ ܕܠܫܢܐ ܡܩܒܠܐ ܣܘܟܠ̈ܐ ܚܕܬ̈ܐ ܡܢ ܣܘܟܠ̈ܐ ܩܕܡܝ̈ܐ ܘܡܛܘܪܐ ܠܗ. ܩܐ ܛܘܦܣܐ ܕܝ ܐܚܢܢ ܐܡܪܝ ܗܘܐ، ܡܦܠܚܝ ܗܘܐ ܚܒܪܐ ܕܫܡܫ، ܝܢ ܫܡܫܐ. ܡܢ ܚܒܪܐ ܕܫܡܫܐ، ܒܙܒܢܐ ܕܐܟܕܝ̈ܐ ܝܗܘܐ ܫܡܫܐ. ܒܬܪ ܗܕܐ ܓܘ ܡܕܝܢܬܐ ܕܝܗܝ، ܫܡܫܐ ܡܘܕܝ ܗܘܐ؟ ܐܠܗܐ ܕܝܗܝ، ܣܓܕܝ ܗܘܘ ܐܠܗ. ܦܝܫܠܗ ܫܡܫ، ܐܠܗܐ ܫܡܫ. ܠܐ ܐܝܬ ܗܘܐ ܠܢ ܐܠܗܐ ܫܡܫ. ܝܥܢܝ ܦܝܫܠܗ ܡܥܢܝܐ ܕܫܡܫ ܐܠܗܐ. ܒܬܪ ܗܕܐ ܐܢ ܐܢܫ̈ܐ ܟܐ ܣܓܕܝ ܗܘܘ ܝܢ ܐܢܝ ܕܥܒܕܝ ܗܘܘ ܚܠܡܬ ܩܐ ܗܝܟܠܐ ܕܫܡܫ، ܦܝܫܠܗ ܫܡܝܗܝ ܫܡܫ̈ܐ. ܘܒܬܪ ܗܕܐ ܐܘܐ ܚܒܪܐ ܓܘ ܙܒܢܐ ܕܡܫܝܚܝܘܬܐ، ܫܡܫܐ ܥܒܪܗ، ܫܡܐ ܕܚܒܪܐ ܕܫܡܫܐ ܥܒܪܗ ܓܘ ܙܒܢܐ ܕܡܫܝܚܝܘܬܐ ܐܝܟ مفهوم ܕܝܢ ܐܘ ܩܬܐ ܫܡܫܐ، ܕܦܠܛ ܩܪܐ ܡܢ ܩܫܐ ܡܢܕܪܫ ܐܝܟ ܐܢܐ. ܘܚܫܠܗ ܚܒܪ̈ܐ ܐܚܪ̈ܢܐ ܡܢ ܕܐܘܐ ܫܡܫܐ ܐܕܝܘܡ ܝܘܡܐ، ܥܕܢܐ ܕܐܡܪܝ ܬܫܡܫܬܐ. ܬܫܡܫܬܐ ܝܥܢܝ service، ܝܥܢܝ خدمة. ܕܐܟܝ ܡܢ ܚܒܪܐ ܕܫܡܫ، ܝܗܘܐ ܫܡܫܐ ܕܐܟܝ ܚܕ ܡܛܝܐ، ܠܐܕܝܘܡ ܝܘܡܐ ܐܡܪܚ ܐܟܐ ܐܝܬ ܚܕ ܬܫܡܫܬܐ ܩܐ ܦܠܢ، ܝܥܢܝ ܐܝܬ خدمة، ܐܝܬ service. ܕܐܟܝ ܒܚܙܝܐ ܚܒܪܐ ܐܝܬ ܠܗ ܥܩܪܐ، ܐܝܬ ܠܗ ܣܒܐ، ܐܝܬ ܠܗ ܒܪܘܢܐ، ܘܕܐܟܝ ܝܠܗ ܒܩܝܡܐ ܘܚܫܠܘܦܐ ܡܢܗ ܡܢ ܙܒܢܐ، ܗܠ ܕܝܠܗ ܦܝܫܐ ܡܢ ܫܡܫܐ، ܐܝ ܦܝܫܬܐ ܬܫܡܫܬܐ، service. ܐܘܐ ܛܘܘܪܐ ܝܠܗ ܓܘ ܠܫܢܐ ܕܝܢ، ܗܠܒܬ ܟܠ ܠܫܢ̈ܐ ܐܝܬ ܗܕܟܐ ܡܢܕܝ. ܡܢܕܝ ܐܚܪܢܐ، ܚܘܠܛܢܐ ܕܒܢܝ̈ܢܫܐ ܥܡ ܥܘܕܠܐ، ܡܢܕܪܫ ܡܥܒܘܪܐ ܝܠܗ ܚܫܚܬ̈ܐ ܚܕܬ̈ܐ. ܩܐ ܛܘܦܣܐ، ܐܚܢܢ ܐܬܘܪ̈ܝܐ، ܒܗܘ ܙܒܢܐ ܦܠܫܐ ܥܕܢܐ ܕܗܘܐ ܠܗ ܐܡܦܪܛܘܪܘܬܐ ܓܘܪܬܐ ܕܐܬܘܪ̈ܝܐ، ܪܒܐ ܥܠܡܐ ܩܡ ܝܗܒܝ ܠܗܘܢ ܠܒܝܬ ܢܗܪܝܢ، ܘܪܒܐ ܐܬܘܪ̈ܝܐ ܕܘܠܝ ܠܗܘܢ ܐܬܪ̈ܘܬܐ ܐܚܪ̈ܢܐ. ܐܝܟ ܡܘܥܒܪ ܗܘܐ ܠܗܘܢ ܝܗܘܕܝ̈ܐ، ܐܝܟ ܡܘܥܒܪ ܠܗܘܢ ܒܠܟܐ ܥܝܠܡܝ̈ܐ، ܡܘܥܒܪ ܠܗܘܢ ܐܬܪ̈ܘܬܐ ܐܚܪ̈ܢܐ. ܐܘܐ ܚܘܠܛܐ ܗܘܐ ܠܗ ܠܡܬܚܐ ܕ100 ܕܫܢ̈ܐ، ܘܐܘܦ ܐܢܝ ܡܘܥܒܪ ܠܗܘܢ ܚܒܪ̈ܐ ܚܕܬ̈ܐ ܡܢܝܗܝ ܐܢܝ ܕܐܬܐ ܠܗܘܢ ܠܒܝܬ ܢܗܪܝܢ. ܡܢܗ ܡܢ ܚܒܪ̈ܢܐ ܚܕܬ̈ܐ ܕܐܝܬ ܗܘܐ ܠܢ. ܐܘܐ ܚܘܠܛܐ ܒܪܢܫܘܬܐ ܡܙܝܘܕܐ ܝܠܗ ܣܡܬܐ ܕܠܫܢܐ، ܝܥܢܝ، ܘܕܟܝܪܐ ܕܠܫܢܐ ܒܙܝܕܐ ܝܠܗ، ܡܢܗ ܡܢ ܕܙܒܢܐ، ܡܢܗ ܡܢ ܕܚܘܠܛܢܐ ܕܥܠܡܐ ܡܘܕܠܐ. ܢܦܩܐ ܠܗ ܕܠܫܢܐ، ܡܨܝܬܐ، ܠܫܢܐ ܕܝܢ ܐܝܬ ܠܗ ܡܨܝܬܐ ܠܫܘܫܛܐ. ܠܫܢܐ ܕܝܢ ܠܐ ܝܠܗ جامد. ܡܨܚ ܐܚܢܢ ܡܓܘܓܚ ܠܗ. ܐܕܝܐ ܒܚܙܚ ܕܐܟܝ ܝܠܗ ܓܘܝܓܐ ܠܫܢܐ ܓܘ ܡܬܚܐ ܕܐܢܝ 2000 ܫܢ̈ܐ ܕܝܠܗ ܡܛܝܐ ܗܠ ܐܕܝܘܡ ܝܘܡܐ. ܐܘܐ ܒܚܫܒܢ battery ܕܝܗ ܙܒܘܢ ܝܠܗ. ܠܐ، ܪܚܩܐ ܠܫܢܐ ܕܝܢ ܡܫܓܠܘ. ܠܫܢܐ ܕܝܢ ܡܫܓܠܘ. ܠܫܢܐ ܓܪܓ ܡܫܓܠܘ ܣܘܝܕܝܐ. ܢܦܩܐ ܠܗ ܕܠܫܢܐ، ܒܪܝܬܐ ܡܢ ܪܥܝܢܐ ܡܚܡܪܢ ܘܣܘܥܪܢܐ ܕܝܠܗ ܒܪܝܐ، ܐܢܝ ܡܢܕܝܢ̈ܐ ܗܘܝܐ ܝܢܐ ܘܒܬ ܗܘܝ. ܡܨܚ ܗܡܫܐ ܚܫܚ ܡܢܝܗܝ ܚܒܪ̈ܐ. ܡܢ ܣܘܩܢܐ ܠܙܒܢܐ ܘܕܘܟܬܐ، ܥܕܢܐ ܕܝܘܚ ܡܫܚܠܘܦܐ ܕܘܟܬܐ ܠܕܘܟܬܐ، ܡܫܚܠܘܦܐ ܝܢܐ ܡܢܕܪܫ ܚܒܪ̈ܢܐ، ܒܣܢܩܐ ܝܘܚ ܠܚܒܪ̈ܢܐ ܚܕܬ̈ܐ ܠܦܘܬ ܕܗܝ ܕܘܟܬܐ، ܘܠܦܘܬ ܗܘ ܙܒܢܐ ܕܝܘܚ ܒܥܒܪܐ ܓܘܗ. ܠܫܢܐ ܡܩܒܠ ܠܗ ܣܘܟܠ̈ܐ ܚܕܬ̈ܐ. ܐܝܬ ܪܒܐ ܡܚܒܪܢ ܒܗܘܝܐ ܝܢܐ ܓܘ ܕܐܢܝ ܐܬܪ̈ܘܬܐ ܕܡܪܕܘܬܐ، ܐܝܬ ܪܒܐ ܚܫܚܬ̈ܐ ܚܕܬ̈ܐ، ܣܘܟܠ̈ܐ ܚܕܬ̈ܐ، ليبرالية ܡܐܟ ܕܐܡܪܚ، ܟܝ ܚܒܪܐ ديمقراطية، ܕܝܡܘܩܪܛܝܘܬܐ. ܐܢܝ مفاهيم ܚܕܬ̈ܐ ܝܢܐ ܐܠܢ ܐܬܝܐ ܓܘ ܕܐܢܝ ܐܬܪ̈ܘܬܐ ܒܗܘܝܐ ܝܢܐ. ܐܟܐ ܡܢܕܪܫ ܒܣܢܩܐ ܝܘܚ ܠܐܢܝ ܚܒܪ̈ܐ ܡܘܥܒܪܚ ܠܗ ܓܘ ܠܫܢܐ ܕܝܢ، ܝܢ ܓܘ ܠܫܢ̈ܐ ܐܚܪ̈ܢܐ ܕܝܢܐ ܒܗܘܝܐ. ܒܬܪ ܙܒܢܐ ܕܡܫܝܚܝܘܬܐ، ܓܘ ܐܬܘܪ̈ܝܐ ܕܝܢ ܒܥܒܪܐ ܝܢܐ ܓܘ ܡܫܝܚܝܘܬܐ. ܡܫܝܚܝܘܬܐ ܣܢܝܩܬܐ ܝܠܗ ܠܚܕܟܡܐ ܣܘܟܠ̈ܐ ܚܕܬ̈ܐ، مفاهيم ܚܕܬ̈ܐ ܛܘܪܐ ܓܘ ܡܫܝܚܝܘܬܐ. ܘܥܕܢܐ ܕܗܘܐ ܠܗܘܢ ܐܬܘܪ̈ܝܐ ܣܗܡܐ ܙܘܕܐ ܡܢܝܗܝ ܡܫܝܚܝ̈ܐ، ܩܕ ܡܨܝ ܡܦܪܡܝ ܠܗ ܡܫܝܚܝܘܬܐ ܩܐ ܥܠܡܐ، ܘܡܨܝ ܦܪܣܝ ܒܝܗ، ܗܝܓܗ ܥܒܪܗܘܢ ܚܒܪ̈ܐ ܚܕܬ̈ܐ، ܐܝܟ ܦܘܪܩܢܐ، ܐܢ مصطلحات المسيحية. ܐܢܝ ܠܐ ܝܗܘܘ ܓܘ ܙܒܢܐ ܐܟܕܝܐ ܠܐ ܝܗܘܘ موجودين، ܠܝܬ ܗܘܐ. ܐܝܢܐ ܥܕܢܐ ܕܗܘܐ ܠܗ ܡܫܝܚܝܘܬܐ، ܥܒܪܗ ܡܢܗ ܕܐܝܐ ܡܫܝܚܝܘܬܐ ܪܒܐ ܣܘܟܠ̈ܐ ܚܕܬ̈ܐ ܘܚܒܪ̈ܐ ܚܕܬ̈ܐ، ܦܝܠܣܘܦܘܬܐ ܘܪܥܝܢܐ ܘܬܚܡܢܬܐ ܘܬܝܡܢܘܬܐ ܘܦܪܕܝܣܐ ܘ ܚܛܝܬܐ ܘܡܢܝ ܩܨܬ ܐܚܪ̈ܢܐ. ܐܝܬ ܗܘܐ ܡܟܬܒܢ̈ܐ ܘܡܠܦܢ̈ܐ ܡܫܡܗ̈ܐ ܡܘܥܒܪ ܠܗܘܢ ܐܢܝ ܕܦܩܠ̈ܐ، ܝܢ ܐܢܝ ܚܫܚܬ̈ܐ ܓܘ ܠܫܢܐ ܕܝܢ، ܓܘ ܕܗܘ ܡܬܚܐ ܕܡܫܝܚܝܘܬܐ. ܒܚܙܝܐ ܝܘܚ ܒܕܪܐ 171، ܐܝܬ ܗܘܐ ܠܢ ܛܛܝܢܘܣ ܐܬܘܪܝܐ، 171. ܐܘ ܛܛܝܢܘܣ ܥܒܝܕܐ ܗܘܐ ܡܘܕܝ ܟܬܒܐ ܥܒܝܕܐ؟ ܐܝܬ ܠܗ ܚܕ ܟܬܒܐ ܡܫܡܗܐ ܓܘ ܥܕܬܐ ܕܝܢ، ܕܐܡܪܝ ܠܗ ܕܝܬܣܪܘܢ. ܗܘ ܝܠܗ ܐܘ ܐܪܒܥܐ ܐܘܢܓܠܝ̈ܐ ܟܬܝܒܐ ܝܠܗ ܒܚܕ ܐܘܢܓܠܝܘܢ. 171، ܐܘܐ ܡܛܘܠܐ ܝܠܗ ܓܪܐ ܚܝܠܢܐ ܓܘ ܡܥܒܪܬܐ ܕܚܒܪ̈ܐ ܚܕܬ̈ܐ ܓܘ ܠܫܢܐ ܕܝܢ. ܐܝܬ ܗܘܐ ܠܢ ܒܪܕܝܨܢ، ܫܢܬܐ ܕܢܝܚܐ ܝܠܗ 222. ܐܝܬ ܠܗ ܢܡܘܣܐ ܕܐܬܪ̈ܘܬܐ، ܟܬܒܐ ܕܝܗ ܢܡܘܣܐ ܕܐܬܪ̈ܘܬܐ. ܒܣ ܡܨܚ ܗܘܐ ܡܐܟܐ ܗܡܙܡܚ ܗܘܐ ܡܘܕܝ ܫܡܗ؟ ܛܛܝܢܘܣ ܐܬܘܪܝܐ. ܐܝܬ ܠܗ ܟܬܒܐ ܕܝܬܣܪܘܢ، ܟܬܒܐ ܩܕܝܫܐ. ܐܘܐ ܟܬܒܐ ܕܝܗ ܕܝܬܣܪܘܢ ܝܠܗ، Tatiana the Assyrian، ܕܝܬܣܪܘܢ. ܠܐ ܝܕܥܢ ܐܕܝܐ ܡܦܠܚܝ ܠܗ ܪܒܝ ܩܫܐ ܓܘ ܥܕܬܐ ܐܘܐ ܟܬܒܐ ܝܢ ܠܐ؟ ܠܐ، ܐܝܢܐ ܐܚܢܢ ܫܩܝܠܚ ܪܒܐ ܡܢܗ، ܝܥܢܝ، ܓܘ ܕܐܢܝ ܐܘܢܓܠܝܘܢ ܦܪܫܐ ܐܝܬܠܢ. ܗܐ. ܫܩܝܠܚ ܡܢܗ ܚܒܪ̈ܢܐ ܪܒܐ. ܐܘܐ ܗܐ، ܥܒܝܕܐ ܐܪܒܥܐ ܐܘܢܓܠܝܘܢ ܟܬܝܒܐ ܡܘܕܠܐ، ܥܒܝܕܐ ܚܕ ܐܘܢܓܠܝܘܢ ܠܦܘܬ ܡܠܘܐܐ، ܝܥܢܝ، ܠܦܘܬ موضوع. ܗܐ. ܠܐ، ܡܪܢ ܝܫܘܥ ܡܫܝܚܐ. تكرار. ܠܝܬ ܡܪܢ ܝܫܘܥ ܡܫܝܚܐ ܡܘܝܐ ܗܘܐ ܐܪܒܥܐ ܚܩܝܬ̈ܐ ܒܘܬ ܐܘܢܓܠܝܘܢ، ܕܡܬܝ ܘܡܪܩܘܣ ܘܠܘܩܐ ܘܝܘܚܢܢ. ܡܘܬܒܐ ܗܘܐ ܒܬܪ ܚܕܕܐ. ܗܝܓܗ ܐܝܬ ܗܘܐ ܫܘܕܪܐ ܫܢܬܐ 222، ܡܠܦܢܐ ܡܫܡܗܐ ܒܪܕܝܨܢ. ܐܘ ܡܢܕܪܫ ܫܘܫܛܐ ܝܠܗ، ܐܝܬ ܗܘܐ ܠܗ ܪܒܐ ܟܬܝܒ̈ܬܐ، ܐܝܬ ܗܘܐ ܠܗ ܙܡܪ̈ܐ ܟܬܝܒ̈ܐ. ܐܝܬ ܠܗ ܟܬܒܐ ܕܝܠܗ ܒܫܛܝܐ ܢܡܘܣܐ ܕܐܬܪ̈ܘܬܐ ܘܡܘܫܚܬ̈ܐ ܘܙܡܪ̈ܐ ܦܪ̈ܝܫܐ. ܐܝܬܠܢ ܐܒܪܗܛ، ܡܠܦܢܐ ܐܒܪܗܛ ܫܢܬܐ 343، ܐܘ ܐܒܪܗܛ ܦܪܣܝܐ ܝܗܘܐ، ܐܝܢܐ ܟܬܝܒܐ ܝܠܗ ܒܠܫܢܐ ܐܬܘܪܝܐ ܕܝܢ، ܘܡܘܠܚܡܐ ܝܠܗ ܒܐܘ ܟܬܒܐ ܡܠܘܐܐ ܪܒܐ. ܐܒܪܗܛ ܦܪܣܝܐ، ܫܢܬܐ 343، ܐܘܐ ܣܝܩܘܡܐ ܕܡܘܬܐ ܕܝܗ. ܐܝܬܠܢ ܫܢܬܐ ܕܡܢܕܪܫ ܡܠܦܢܐ ܡܫܡܗܐ ܟܢܪܐ ܕܪܘܚܐ، ܣܬܘܢܐ ܕܥܕܬܐ، ܐܝܬܠܗ ܪܒܐ ܫܡܗ̈ܐ ܚܝܠܢ̈ܐ، ܡܪܝ ܐܒܪܡ، 373. ܐܘܦ ܗܘ ܐܝܬܠܗ ܪܒܐ ܟܬܝܒ̈ܬܐ ܥܕܬܢܝ̈ܐ، ܐܝܬܠܗ ܡܘܫܚܬ̈ܐ ܘܨܠܘܝܬ̈ܐ. ܐܢܐ ܝܕܥܢ ܐܝܟܐ ܕܪܢ ܡܪܝ ܐܒܪܡ. ܡܪܝ ܐܒܪܡ، ܟܢܪܐ ܕܪܘܚܐ، ܐܘܐ ܫܟܠܐ ܕܝܗ، ܡܚܙܐ ܠܢ ܡܢ internet. ܐܝܬܠܢ ܡܢܕܪܫ ܡܪܝ ܢܪܣܝ ܡܠܦܢܐ، ܟܢܪܐ ܕܪܘܚܐ ܡܢܕܪܫ ܦܝܫܐ ܝܗܘܐ ܩܪܝܐ. ܐܝܬܠܗ ܡܐܡܪ̈ܐ ܫܒܥܣܪܝ̈ܐ ܥܠ ܦܘܫܩ ܪ̈ܙܐ. ܡܚܣܝܢܘܬܐ ܕܟܗܢ̈ܐ، ܐܝܬܠܗ ܟܬܒܐ ܕܫܡܗ ܡܚܣܝܢܘܬܐ ܕܟܗܢ̈ܐ، ܘܐܝܬܠܗ ܪܒܐ ܨܠܘܝܬ̈ܐ ܓܘ ܥܕܬܐ ܕܝܢ، ܗܘ ܒܢܬ ܥܕܬܐ ܕܡܕܢܚܐ ܝܗܘܐ، ܐܒܝ ܙܘܕܐ. ܫܢܬܐ ܕ502. ܐܢܝ ܛܘܠܝ ܝܢܐ ܓܪ̈ܐ ܚܝܠܢ̈ܐ ܓܘ ܛܘܒܪܐ ܕܠܫܢܐ ܕܝܢ. ܦܘܠܓܐ ܬܘܕܝܬܢܝܐ. ܡܫܝܚܝܘܬܐ ܫܢܬܐ ܕ412 ܥܒܪܗ ܒܦܘܠܓܐ ܕܗܘܐ ܗܘܐ ܠܗ ܐܝܟ ܕܙܘܕܐ ܕܢܣܛܘܪܝܣ، ܘܦܠܝ ܗܘܐ ܠܗ ܥܕܬܐ، ܝܥܢܝ ܗܘܐ ܗܘܐ ܠܗ ܦܘܠܓܐ ܥܕܬܢܝܐ ܥܠ ܩܢܘܡܐ ܕܡܫܝܚܐ، ܚܕ ܟܝܢܐ، ܬܪܝ ܩܢܘܡ̈ܐ، ܬܪܝ ܩܢܘܡ̈ܐ، ܬܪܝ ܟܝܢ̈ܐ ܕܡܫܝܚܐ، ܘܗܕܟܐ. ܐܘܐ ܕܘܪܫܐ ܕܗܘܐ ܠܗ، ܐܘܐ ܦܘܠܓܐ ܕܒܪܐ ܠܗ ܒܗܘ ܙܒܢܐ، ܒܪܐ ܠܗ ܪܒܐ ܕܘܪ̈ܫܐ ܦܝܠܣܘܦܝ̈ܐ ܥܡܘܩ̈ܐ. ܐܘܐ ܕܘܪܫܐ ܡܢܕܪܫ ܗܘܝܐ ܠܗ ܡܢܗ ܪܒܐ ܣܘܟܠ̈ܐ، ܪܒܐ ܚܫܚܬ̈ܐ ܚܕܬ̈ܐ، ܡܟܡܠܬܐ ܕܐܘܐ ܕܘܪܫܐ. ܠܐܟܐ ܢܘܝܕܘܢ ܪ̈ܥܝܢܐ ܦܝܠܣܘܦܝ̈ܐ ܚܕܬ̈ܐ ܘܕܘܪ̈ܫܐ ܚܪܝܦ̈ܐ، ܒܥܝ ܗܘܐ ܚܫܚܬ̈ܐ ܘܢܬܩܠ̈ܐ ܚܕܬ̈ܐ. ܟܕ ܗܘܐ ܠܗܘܢ ܥܘܬܪܐ، ܐܘ ܝܠܗ ܥܘܬܪܐ ܪܒܐ ܒܠܫܢܐ ܕܝܢ، ܫܢܬܐ 412. ܐܝܬ ܗܘܐ ܠܢ ܡܢ ܕܐܢܝ ܡܠܦܢ̈ܐ ܡܪܝ ܝܥܩܘܒ ܕܣܪܘܓ. ܫܢܬܐ ܕ521. ܐܝܬ ܗܘܐ ܠܗ ܪܒܐ ܟܬܝܒܝ̈ܬܐ، ܚܕ ܡܢ ܕܐܢܝ ܟܬܝܒܝ̈ܬܐ ܕܝܗ ܝܠܗ عظمة الإنسان. ܘܐܝܬ ܠܗ ܡܘܫܚ̈ܬܐ ܪܒܐ، ܟܬܒܐ ܚܝܠܢܐ ܝܗܘܐ ܒܡܘܫܚ̈ܬܐ. ܐܝܬ ܠܢ ܒܬܪ ܗܕܐ ܒܙܒܢܐ ܕܥܪܒܝܘܬܐ، ܒܬܪ ܡܛܐ ܠܗ ܡܫܠܡܢܘܬܐ، ܥܒܪܐ ܐܬܪ̈ܘܬܐ ܕܝܢ، ܦܝܫ ܠܗ ܬܚܘܬ ܚܘܟܡܐ ܕܥܪܒܝܘܬܐ. ܒܗܝ ܥܕܢܐ ܠܫܢܐ ܕܥܪܒܝܐ ܪܒܐ ܠܐ ܒܪܐ ܝܗܘܐ. ܘܠܫܢܐ ܕܝܢ ܓܘ ܚܝܠܐ ܕܝܗ ܝܗܘܐ. ܐܝܬ ܗܘܐ ܠܗ ܟܐܪ ܪܒܐ ܠܫܢܐ ܕܝܢ ܥܠ ܠܫܢܐ ܕܥܪܒܝܐ. ܗܘܐ ܠܗ ܪܒܐ ܫܘܫܛܐ ܓܘ ܠܫܢܐ ܕܥܪܒܝܐ ܡܢ ܠܫܢܐ ܕܝܢ. ܐܢܝ ܫܩܠ ܠܗܘܢ ܡܢ ܬܘܪܨ ܡܡܠܠܐ، ܕܘܕܠܗܘܢ ܠܫܢܐ ܥܪܒܝܐ، ܫܩܠ ܠܗܘܢ ܡܢ ܬܘܪܨ ܡܡܠܠܐ ܕܝܢ. ܘܫܩܝܠܐ ܝܢܐ ܪܒܐ ܚܫܚܬ̈ܐ ܘܡܠ̈ܐ ܐܘܦ ܐܢܝ ܩܕ ܡܕܥܪܝ. ܒܐܘܪܚܐ ܕܡܢܝ؟ ܬܪܓܡܢ̈ܐ ܐܬܘܪ̈ܝܐ ܕܝܢܐ ܬܘܪܓܡܐ ܡܢ ܠܫܢܐ ܐܬܘܪܝܐ ܠܠܫܢܐ ܥܪܒܝܐ، ܝܢ ܬܘܪܓܡܐ ܝܢܐ ܡܢ ܠܫܢܐ ܝܘܢܝܐ ܠܠܫܢܐ ܥܪܒܝܐ. ܡܒܝܢܐ ܠܫܢܐ ܥܪܒܝܐ، ܡܐܟ ܕܐܡܪܬ ܦܪܩܬܐ ܕܙܒܢܐ ܕܥܒܣܝ̈ܐ، ܥܒܕܚ ܠܗ ܦܘܬܘܕܚ ܦܘܚܡܐ، مقارنة ܒܝܠܗ ܘܒܝܠ ܠܫܢܐ ܥܪܒܝܐ بالعصر الجاهلي، ܚܙܚ ܐܝܬ ܪܒܐ ܦܘܪܫܘܢܝܐ ܓܘ ܠܫܢܐ ܥܪܒܝܐ. ܐܘܐ ܫܘܚܠܦܐ ܕܝܠܗ ܗܘܝܐ ܓܘ ܠܫܢܐ ܥܪܒܝܐ ܟܠܗ ܗܘܝܐ ܝܠܗ ܟܐܪ ܕܝܗ ܡܢ ܠܫܢܐ ܕܝܢ ܐܬܘܪܝܐ. ܐܢܝ ܪܒܐ ܓܘ ܪܒܐ ܚܩܠ̈ܐ ܕܡܪܕܘܬܐ ܒܗܘ ܕܪܐ، ܒܗܘ ܙܒܢܐ ܥܒܣܝܐ، ܡܛܘܠܐ ܝܢܐ ܓܪܐ ܐܢܝ ܕܝܢ ܓܘ ܬܘܪܓܡܐ. ܒܚܙܝܐ ܝܘܚ ܐܢܝ ܩܡ ܬܪܓܡܬܗ ܣܛܝܦܢ ܒܪ ܒܣܝܠ، ܘܚܢܝܢ ܒܪ ܐܝܣܚܩ، ܘܐܚܪ̈ܢܐ ܘܐܚܪ̈ܢܐ ܪܒܐ ܡܢ ܬܪܓܡܢ̈ܐ ܐܝܬ ܗܘܐ ܠܢ ܓܘ ܕܗܘ ܙܒܢܐ. ܝܘܚܢܢ ܒܪ ܐܝܣܚܩ، ܒܟܬܝܫܘܥ، ܬܐܒܬ ܒܢ ܩܪܐ، ܩܘܣܛܐ ܒܪ ܠܘܩܐ. ܫܢܬܐ ܕ1250. ܩܘܪܒܐ ܕ1250، ܡܓܘܠܝ̈ܐ ܥܒܝܪܗܘܢ ܠܒܝܬ ܢܗܪܝܢ. ܓܘ ܕܐܝܐ ܥܕܢܐ، ܩܕܡ ܡܢ ܡܓܘܠܝ̈ܐ، ܬܡܐ ܕܐܡܪܚ ܠܗ العصر الذهبي ܝܗܘܐ ܩܐ ܠܫܢܐ ܕܝܢ. ܓܡܝܪܐ ܝܗܘܐ ܘܡܠܝܐ ܝܗܘܐ. ܥܕܢܐ ܕܥܒܝܪܗܘܢ ܡܓܘܠܝ̈ܐ ܠܒܝܬ ܢܗܪܝܢ، ܝܕܥܚ ܥܒܝܕ ܠܗܘܢ ܪܒܐ ܩܛܠܐ ܘܪܒܐ ܦܪܡܢ̈ܐ، ܘܦܪܝܫܐܝܬ ܒܘܬ ܐܬܘܪ̈ܝܐ. ܐܝܡܢ ܕܐܢܝ ܩܒܠ ܠܗܘܢ ܠܗܝܡܢܘܬܐ ܕܡܫܠܡܢܘܬܐ، ܠܐ ܩܒܠ ܠܗܘܢ ܗܝܡܢܘܬܐ ܡܫܝܚܝܬܐ، ܘܒܥܝܐ ܐܝܬ ܗܘܐ ܠܗ ܚܕܐ ܩܨܬ ܝܪܝܟܬܐ. ܥܕܢܐ ܦܝܫ ܠܗܘܢ ܐܢܝ ܡܫܠܡܢ̈ܐ، ܫܘܪܐ ܠܗܘܢ ܦܪܡܐ ܩܐ ܡܫܝܚܝ̈ܐ، ܐܢܝ ܕܝܗܘܘ ܐܬܘܪ̈ܝܐ ܕܝܢ. ܒܐܘܐ ܡܬܚܐ ܠܫܢܐ ܕܝܢ، ܝܥܢܝ ܡܢܝܢܐ ܕܝܢ ܐܝܟ ܐܬܘܪ̈ܝܐ ܓܘ ܒܝܬ ܢܗܪܝܢ، ܒܨܪܗ ܪܒܐ ܪܒܐ. ܡܢ ܒܓܕܕ ܣܦܩ ܗܘܐ ܠܗ ܡܢ ܐܬܘܪ̈ܝܐ. ܒܨܪܐ ܣܦܩ ܗܘܐ ܠܗ ܡܢ ܐܬܘܪ̈ܝܐ. ܦܝܫ ܗܘܐ ܠܗܘܢ ܐܬܘܪ̈ܝܐ ܐܚܟܝ ܓܘ ܚܕܟܡܐ ܕܘܟܢ̈ܐ ܦܪ̈ܝܫܐ، ܐܝܟ ܐܪܒܝܠ، ܐܝܟ ܐܠܩܘܫ، ܓܘ ܓܪܒܝܐ ܕܒܝܬ ܢܗܪܝܢ، ܐܢܝ ܕܝܗܘܘ ܚܕܟܡܐ ܓܘ ܐܝܪܢ ܐܘܪܡܝ، ܘܐܢܝ ܕܝܗܘܘ ܓܘ ܗܓܝܢ. ܕܘܟܢ̈ܐ ܐܚܪ̈ܢܐ ܣܦܩ ܠܗܘܢ. ܟܐ ܐܡܪܝ ܥܕܬܐ ܕܡܕܢܚܐ، ܙܒܢܐ ܕܡܓܘܠܝ̈ܐ، ܒܬܪ ܙܒܢܐ ܕܡܓܘܠܝ̈ܐ ܕܗܘܐ ܠܗ، ܢܘܠܗ ܪܒܐ، ܐܝܬ ܗܘܐ ܠܗ ܒܠܟܐ ܕܐܡܪܝ ܗܘܐ 100 ܡܝܛܪܦܘܠܝܛܐ، ܠܐ ܩܡ ܦܐܫ ܗܘܐ ܠܗ ܫܘ ܡܢ ܚܡܫܐ ܐܫܬܐ ܡܝܛܪܦܘܠܝܛܐ. ܗܕܟܐ ܥܠܡܐ ܕܝܢ ܙܘܒܢܗ ܘܡܚܠܗ ܠܫܢܐ ܕܝܢ ܒܗܘ ܥܕܢܐ ܗܕܟܐ. ܡܢ ܕܐܢܝ ܐܫܝܕܝ̈ܐ، ܒܬܪ ܙܒܢܐ ܕܡܓܘܠܝ̈ܐ ܘܒܬܪ ܡܢܗ ܐܝܬܠܢ ܐܢܝ ܕܝܗܘܘ ܛܘܠܐ ܟܐܪ ܚܝܠܢܐ ܠܠܫܢܐ ܓܘ ܕܗܘ ܡܬܚܐ، ܐܚܟܝ ܐܝܬܠܢ، ܝܥܢܝ ܡܒܝܘܢܐ ܝܠܗ ܡܪܝ ܥܒܕܝܫܘܥ ܕܨܘܒܐ، ܟܠܢ ܝܕܥܚ ܟܡܐ ܗܘܐ ܠܫܢܐ ܚܝܠܢܐ ܒܠܫܢܐ ܕܝܗ ܡܢ ܟܬܒܐ ܕܡܪܚܝܢܝܬܐ، ܓܢܬܐ ܕܥܕܝܢ، مقامات الحريري، ܕܐܟܝ ܟܬܒܐ ܡܘܫܚܬ̈ܐ ܩܪܬ ܠܗܘܢ ܡܢ ܝܡܝܢܐ ܠܣܡܠܐ، ܡܢ ܣܡܠܐ ܠܝܡܝܢܐ، ܡܢ ܥܠܠ ܠܐܠܬܚܬ، ܘܝܗܒܝ ܗܘܐ ܗܪ ܚܕ ܣܘܟܠܐ. ܡܚܙܘܝܐ ܝܗܘܐ ܓܘ ܟܬܝܒܝ̈ܬܐ ܕܝܗ ܚܝܠܐ ܕܠܫܢܐ ܕܝܢ. ܘܐܝܬ ܗܘܐ ܚܕ ܡܠܦܢܐ ܐܚܪܢܐ ܓܘ ܥܕܬܐ ܕܡܥܪܒܐ، ܝܗܘܐ، ܡܘܕܝ ܫܡܗ؟ ܐܟܐ ܠܐ ܦܠܛ ܠܗ ܚܕ، ܒܪ ܐܘܪܝܐ. ܓܪܝܓܘܪܝܘܣ ܒܪ ܐܘܪܝܐ ܐܘܦ ܗܘ ܚܕ ܡܢ ܕܐܢܝ ܡܠܦܢ̈ܐ ܐܚܪ̈ܝܐ ܕܒܢܝ̈ ܐܘܡܬܢ ܕܝܗܘܐ ܟܬܝܒܐ ܒܠܫܢܐ ܕܝܢ، ܘܡܢ ܕܐܢܝ ܚܝܠܢ̈ܐ. ܘܐܝܬܠܢ ܡܢܕܪܫ خامس قرداحي. ܐܘܦ ܗܘ ܚܕ ܡܢ ܕܐܢܝ ܡܠܦܢ̈ܐ ܐܚܪ̈ܝܐ ܕܝܗܘܐ ܦܝܫܐ ܩܡ. ܡܢ ܒܬܪ ܡܬܚܐ، ܡܢ ܒܬܪ ܙܒܢܐ ܕܡܓܘܠܝ̈ܐ، ܠܫܢܐ ܕܝܢ ܘܐܘܡܬܐ ܕܝܢ، ܒܢܝ̈ ܐܘܡܬܐ ܕܝܢ ܪܒܐ ܪܒܐ ܙܘܕܢ ܠܗܘܢ ܓܘ ܒܝܬ ܢܗܪܝܢ. ܘܩܐ ܚܕ ܡܬܚܐ ܝܪܝܟܐ، ܒܬܪ ܡܢܗ ܐܬܝ ܗܘܘ عثمانيين، ܩܐ ܚܕ ܡܬܚܐ ܝܪܝܟܐ ܗܘܝ ܚܕ ܕܠܐ مدرسة، ܗܘܝ ܚܕ ܥܕܬܐ ܡܢܕܪܫ ܡܚܠܬܐ. ܠܝܬ ܗܘܐ ܠܢ ܦܝܫܐ ܠܐ ܡܠܦܢ̈ܐ ܘܠܐ ܝܠܝܦ̈ܐ. ܘܐܘܦ ܥܠܢ̈ܐ ܕܥܕܬܐ ܒܝܕܥܝܐ ܒܨܘܪܐ ܝܗܘܐ، ܐܡܪܢ ܪܒܐ ܒܨܘܪܐ ܝܗܘܐ. ܡܐܟ ܕܐܡܪܬ 400، 500 ܫܢ̈ܐ ܥܒܝܪ̈ܐ ܝܢܐ، ܪܒܐ ܫܢ̈ܐ، ܟܘܡܐ ܥܠ ܐܬܘܪ̈ܝܐ. ܫܘܪܝܐ ܕܕܪܐ ܕ18، 19، ܫܘܪܐ ܠܗܘܢ ܚܕܟܡܐ ܦܠܛܐ ܚܕܟܡܐ ܐܢܫ̈ܐ، ܝܨܝܦܢ̈ܐ ܒܘܬ ܠܫܢܐ. ܡܢ ܐܠܝܫܥ ܕܨܘܒܐ، ܘܐܘ ܚܡܝܣ ܩܪܕܚܝ. ܫܘܪܐ ܠܗܘܢ ܦܠܛܐ، ܘܦܪܝܫܐܝܬ ܓܘ ܐܘܪܡܝ، ܒܬܪ ܕܥܒܪ ܠܗܘܢ ܫܕܪܐ ܡܫܝܚܝܐ ܠܐܘܪܡܝ، ܫܘܪܐ ܠܗܘܢ ܬܡܐ ܚܕ مدرسة ܬܡܐ، ܫܘܪܐ ܠܗ ܝܘܠܦܢܐ ܚܕܬܐ ܒܗܘܝܐ. ܐܝܬ ܗܘܐ ܠܢ ܡܢ 1805 ܦܠܛ ܗܘܐ ܠܗ ܡܓܠܬܐ ܕܙܪܝܪ ܕܒܗܪܐ، ܩܕܡܝܬܐ، ܡܓܠܬܐ ܩܕܡܝܬܐ ܦܠܛ ܗܘܐ ܠܗ ܓܘ ܐܘܪܡܝ. ܗܝ ܐܝܬ ܗܘܐ ܠܢ ܩܐ ܦܠܛܐ ܡܠܦܢ̈ܐ ܡܐܟ ܡܢܓܢܐ 1934، ܕܘܠܒܢܝ، ܝܘܚܢܢ ܕܘܠܒܢܝ ܘܫܪܟܐ ܕܡܠܦܢ̈ܐ. ܐܝܬ ܗܘܐ ܠܢ ܡܢܕܪܫ ܡܠܦܢ̈ܐ ܕܝܢ، ܚܕ ܡܠܦܢܐ ܡܫܡܥܐ ܝܗܘܐ ܡܪܝ ܬܐܘܡܐ ܥܒܕܘ، ܦܘܠܘܣ ܒܝܓܢ ܐܝܬ ܗܘܐ 1921، ܐܘܓܝܢ ܡܢܐ 1929، ܐܝܬ ܠܗ ܠܟܣܝܩܘܢ، ܝܘܣܦ ܩܠܝܬܐ 1952، ܪܒܝ ܝܘܣܦ ܩܠܝܬܐ ܒܢܝܐ ܝܗܘܐ ܚܕ ܡܕܪܫܬܐ ܓܘ ܡܘܨܠ، ܝܕܥܝܬܘܢ ܒܠܟܐ ܒܝܗ. ܘܛܒܝܥܐ ܝܠܗ ܪܒܐ ܟܬܒ̈ܐ ܥܕܬܢܝ̈ܐ ܘܡܩܪܝܬܐ، ܘܝܠܗ ܗܘܐ ܚܕ ܡܛܒܥܬܐ ܫܢܬܐ ܕ1921. ܘܦܪܝܣܐ ܝܠܗ ܪܒܐ ܡܢ ܟܬܒ̈ܐ، ܡܢܝܗܝ ܛܘܪܣ ܡܡܠܠܐ ܝܗܘܐ ܕܠܫܢܐ ܘܚܕܟܡܐ ܟܬܒ̈ܐ ܥܕܬܢܝ̈ܐ. ܒܐܡܪܢ ܦܬܝܚܐ ܝܗܘܐ ܡܕܪܫܬܐ 1921. ܐܝܬ ܗܘܐ ܠܢ ܝܘܚܢܢ ܕܘܠܒܢܝ، ܐܘܐ ܟܬܒܐ ܝܠܗ ܒܠܫܢܐ ܡܥܪܒܝܐ ܝܠܗ، ܐܝܬ ܗܘܐ ܠܗ ܟܬܝܒ̈ܬܐ ܪܒܐ ܒܘܬ ܠܫܢܐ. ܒܬܪ ܗܕܐ، ܒܕ ܫܢ̈ܐ ܐܚܪ̈ܝܐ، 1975 ܘܠܒܠ، ܪܒܐ، ܩܡ ܗܘܝ ܠܢ ܦܣܩܠܐ ܓܘ ܒܓܕܕ ܠܫܢܐ ܕܝܢ، ܩܡ ܗܘܝ ܠܢ ܡܓܠܝܬ̈ܐ ܐܚܪ̈ܢܐ، ܡܪܕܘܬܐ ܐܬܘܪܝܬܐ ܦܠܛ ܗܘܐ ܠܗ، ܦܠܛ ܠܗ ܪܒܐ ܡܓܠܝܬ̈ܐ ܘܟܬܒ̈ܐ ܢܝܚܐ ܢܝܚܐ ܫܘܪܐ ܠܗܘܢ ܦܠܛܐ. ܓܘ ܐܝܪܢ، ܣܝܥܬܐ ܕܥܠܝܡ̈ܐ ܣܦܪ̈ܐ ܐܬܘܪ̈ܝܐ، ܐܘܦ ܐܢܝ ܫܘܪܐ ܠܗܘܢ ܦܪܣܐ ܟܬܒ̈ܐ، ܘܩܡ ܦܠܛܝ ܠܢ ܪܒܐ ܟܬܒ̈ܐ ܒܠܫܢܐ، ܡܣܠ ܠܗܘܢ ܒܠܐ ܥܠ ܡܠܦܬܐ ܕܠܫܢܐ ܘܛܘܪܣ ܡܡܠܠܐ، ܘܢܝܚܐ ܢܝܚܐ ܠܫܢܐ ܕܝܢ ܚܘܠܠ ܠܗ، ܦܠܛ ܠܗ ܠܟܣܝܩܘܢ̈ܐ ܚܕܬ̈ܐ، ܫܩܠ ܠܗ ܠܟܣܝܩܘܢ ܬܐܘܡܐ ܥܒܕܘ، ܒܬܪ ܡܢܝܗܝ. ܠܫܢܐ ܒܬܪ ܩܘܝܡܐ ܐܘܡܢܝܐ، ܝܥܢܝ بعد الثورة الصناعية، ܠܫܢܐ بشكل عام ܓܘ ܟܠ ܕܘܢܝܐ ܗܘܐ ܠܗ ܓܘܗ ܫܘܚܠܦ̈ܐ. ܘܕܐܘܐ ܩܘܝܡܐ ܒܪܐ ܠܗܘܢ ܪܒܐ ܬܚܡܢܝܬ̈ܐ ܚܕܬ̈ܐ، ܪܒܐ ܪܢܝܐ ܚܕܬ̈ܐ. ܪܒܐ ܦܠܛ ܠܗܘܢ ܪܒܐ ܣܘܥܪܢܐ، ܪܒܐ ܡܠܘܐ̈ܐ ܚܕܬ̈ܐ، ܪܒܐ، ܡܐܟ ܕܐܡܪܚ، مكتشفات أو اختراعات ܚܕܬ̈ܐ ܗܘܐ ܠܗ ܓܘ ܙܒܢܐ. ܐܢܝ ܟܠܗ ܣܢܩ ܠܗ ܠܫܢܐ ܕܕܘܢܝܐ، ܟܠܗ ܣܢܩ ܠܗ ܕܚܫ ܠܝ ܚܒܪ̈ܐ ܚܕܬ̈ܐ ܩܐܠܝܗܝ، ܕܗܘܝ ܠܚܝܡܐ ܩܐ ܕܗܘ ܙܒܢܐ، ܕܗܘܝ ܠܚܝܡܐ ܩܐ ܕܐܢܝ ܬܚܡܢܝܬ̈ܐ. ܡܐܟ ܕܐܡܪܢ اختراعات، مكتشفات، تكنولوجيا ܚܕܬܐ ܦܠܛ ܠܗ. ܙܘܥܐ ܦܘܠܝܛܝܩܝܐ ܪܒܐ ܦܠܛ ܠܗ. ܐܢܝ ܡܢܕܝܢ̈ܐ ܫܘܪܐ ܠܗ ܐܘܦ ܠܫܢܢ̈ܐ ܕܝܢ ܒܚܕܪܐ ܕܚܙܝ ܚܒܪ̈ܐ ܘܚܙܝ ܚܫܚܬ̈ܐ ܚܕܬ̈ܐ ܠܚܝܡܐ ܩܐ ܕܐܢܝ ܫܘܚܠܦ̈ܐ ܕܝܢܐ ܒܪܝܐ ܓܘ ܕܘܢܝܐ ܘܕܝܢܐ ܒܪܝܐ. ܐܝܢܐ ܠܫܢܐ، ܝܥܢܝ، ܡܐܟ ܕܐܡܪܝ ܚܕ ܡܢܕܝ ܕܦܫܡܬܐ ܝܗܘܐ، ܠܝܬ ܗܘܐ ܠܢ ܒܗܘ ܙܒܢܐ ܠܫܢܢ̈ܐ، ܐܚܢܢ ܚܝܚ ܗܘܐ ܓܘ ܚܕܟܡܐ ܙܒܢ̈ܐ ܪܒܐ ܩܫܝ̈ܐ. ܐܝܢܐ ܒܬܪ ܗܕܐ ܫܘܪܐ ܠܗܘܢ ܐܢܫ̈ܐ ܕܝܢ ܬܚܡܘܢܐ ܩܕ ܥܒܕܝ ܚܕ ܡܢܕܝ ܩܐ ܠܫܢܐ ܕܝܢ، ܘܫܘܪܐ ܠܗܘܢ ܒܚܫܒܐ ܚܒܪ̈ܐ ܚܕܬ̈ܐ ܓܘ ܕܐܘܐ ܡܬܚܐ. ܠܫܢܐ ܡܐܟ ܕܐܡܝܪܢ، ܠܫܢܐ ܡܢ 1300 ܗܠ 1917 ܠܝܬ ܗܘܐ ܚܕ ܡܢܕܝ ܡܐܟ ܐܢܫ̈ܐ. 1900 ܡܫܪܝܬܐ ܬܐܘܡܐ ܥܒܕܘ، ܐܝܬ ܗܘܐ ܠܗ ܣܝܡܝܬܐ ܕܠܫܢܐ ܣܘܪܝܝܐ. ܡܝܩܪܐ ܐܘܓܝܢ ܡܢܐ، ܦܘܠܘܣ ܒܝܓܢ ܡܢܕܪܫ ܐܝܬ ܗܘܐ ܠܗ ܚܕ ܟܪܐ ܪܒܐ ܚܝܠܢܐ، ܛܒܝܥܐ ܝܠܗ ܟܬܒ̈ܐ ܪܒܐ، ܡܢ ܟܬܒ̈ܐ ܕܡܠܦܢ̈ܐ ܥܬܝܩ̈ܐ، ܘܣܗܡܐ ܙܘܕܐ ܡܢ ܟܬܝܒ̈ܬܐ ܕܝܗ ܘܟܬܒ̈ܐ ܕܝܗ ܝܗܘܐ ܐܝܢܐ ܓܘ ܓܪܡܢ. ܡܐܟ ܕܐܡܝܪܢ ܡܢܕܪܫ ܪܒܝ ܝܘܣܦ ܩܠܝܬܐ ܒܐܝܕܐ ܝܠܗ ܡܛܒܥܬܐ. ܡܢ ܓܢܐ ܕܘܠܒܢܝ، ܐܢܝ ܡܓܠܝܬ̈ܐ ܕܝܗܘܐ ܦܠܝܛܐ، ܨܪܝܪܐ ܕܒܗܪܐ، ܟܘܟܒܐ. ܣܦܪܝܘ ܡܓܠܝܬ̈ܐ ܐܚܪ̈ܢܐ ܒܠܫܢܐ ܕܝܢ، ܐܕܝܐ ܕܐܝܬ ܡܟܬܝܚܐ ܒܚܙܝܐ ܐܝܬܠܢ، ܟܘܟܒܐ ܕܒܝܬ ܢܗܪܝܢ، ܡܠܬܐ، ܣܝܡܬܐ، ܘܐܚܪ̈ܢܐ ܒܠܟܐ ܪܒܐ ܡܓܠܝܬ̈ܐ ܐܕܝܐ ܦܪܣܐ ܝܢܐ ܓܘ ܟܠܗ ܕܘܢܝܐ. ܐܝܬܠܢ ܡܢܕܪܫ ܐܢܫ̈ܐ ܐܕܝܐ ܦܠܚܐ ܕܥܒܕܝ translation ܠGoogle. ܕܐܟܝ ܥܒܕܝ ܠܗ، ܝܥܢܝ، ܠܐ ܚܠܐ ܠܗ ܠܟܣܝܩܘܢ، ܡܨܝ ܬܕܓܡܐ، ܡܨܝ ܬܪܓܡ ܠܗ. ܐܝܬ ܐܢܐ ܫܡܥ ܠܝ ܐܢܫ̈ܐ ܝܢܐ ܦܠܚܐ ܠܐܘܐ ܡܠܘܐܐ. ܛܘܪܐ ܕܠܫܢܐ. ܕܦ̈ܐ، ܗܠܒܬ ܐܝܬܠܢ ܪܒܐ ܗܫ ܕܦ̈ܐ، websites، ܐܝܬܠܢ ܪܒܐ ܕܝܗ ܦܠܝܛܐ ܒܠܫܢܐ ܕܝܢ. ܘܐܝܬܠܢ ܪܒܐ ܬܘܪܓܡܐ apps ܠmobile ܩܐ ܠܫܢܐ، ܡܢܕܪܫ ܗܘܢ ܫܘܪܝܐ ܦܠܛܐ، ܟܠ ܐܢܝ ܦܠܚܐ ܝܢܐ ܩܐ ܛܘܪܐ ܕܠܫܢܐ. ܐܝܬܠܢ ܠܟܣܝܩܘܢ ܩܐ ܛܘܦܣܐ، قاموس آشوري متعدد اللغات، lishani.com، ܐܝܬܠܢ dukhrana.com، ܐܘ ܕܓܘܗ ܟܠ ܠܟܣܝܩܘܢ̈ܐ ܓܘ ܕܐܘܐ ܕܘܟܪܢܐ، ܡܨܝ ܐܢܫ̈ܐ ܚܙܝ ܠܗ. ܐܝܬܠܢ ܪܒܐ apps ܬܘܪܓܡܐ ܒܨܠܝܐ ܡܐܟ ܕܐܝܐ ܒܝܬ ܟܢܘ، ܐܢܝ ܡܨܠܘܝܐ ܝܢܐ video ܕܓܘܗ ܙܡܪܐ، ܐܢܝ ܕܓܘܗ ܙܡܪܐ ܩܐ ܝܠ̈ܐ ܙܥܘܪ̈ܐ، ܡܠܘܦܐ ܝܢܐ ܠܫܢܐ ܩܐ ܝܠ̈ܐ ܙܥܘܪ̈ܐ، ܒܠܟܐ ܚܙܝܬܘܢ. ܚܠܝ ܡܬܝ ܓܘ ܚܩܠܐ. ܗܐ، ܚܠܝ ܡܬܝ ܓܘ ܚܩܠܐ. ܐܢܝ ܕܦ̈ܐ ܝܘܢ ܘܠܐ ܡܢܕܪܫ، ܐܝ ܒܚܫܒܐ ܐܝܬ ܠܝ ܚܕ video ܡܨܐ ܢܦܠܚ. ܐܝܐ ܒܝܬ ܟܢܘ ܫܡܗ. ܐܢܝ ܚܕܟܡܐ ܡܢ ܙܡܪ̈ܝܬܐ ܕܝܗ ܕܝܢܐ ܥܒܝܕܐ. ܬܘܪܓܡܐ ܐܝܬܠܢ ܐܝܐ ܛܠܬܐ ܝܠܗ ܓܣ، ܒܝܬ ܟܢܘ، ܟܢܘ ܓܣ، ܐܢܝ ܦܠܛܝ ܚܒܪ̈ܢܐ، ܐܢܝ ܩܐ ܝܠ̈ܐ ܙܥܘܪ̈ܐ ܝܢܐ. ܡܘܕܝ ܝܠܗ ܡܥܢܝܐ ܕܐܘܐ ܚܒܪܐ، مثلا ܕܒܚ ܐܬܝ ܫܟܠܐ ܕܩܛܘ، ܝܥܢܝ ܚܙܝ ܠܗܘܢ ܐܬܘܬ̈ܐ ܕܝܗ ܦܠܛ ܠܗܘܢ، ܐܢܝ ܡܗܝܪܝ ܩܐ ܡܠܦܬܐ ܕܠܫܢܐ ܩܐ ܝܠ̈ܐ ܙܥܘܪ̈ܐ. ܠܫܢܐ ܕܐܕܝܘܡ ܐܚܢܢ ܒܚܙܝܐ ܝܘܚ، ܡܐܟ ܕܐܡܝܪܢ ܠܐ ܐܚܟܝ ܢܛܪܚ ܠܗ، ܐܝܢܐ ܡܢܕܪܫ ܓܪܓ ܥܒܕܚ ܠܗ، ܣܢܝܩܐ ܝܠܗ ܠܛܘܪܢܘܬܐ، ܠܫܢܐ ܣܢܝܩܐ ܝܠܗ ܠܚܫܠܬܐ ܕܢܛܩܠܐ ܝܢ ܚܫܚܬܐ ܚܕܬܐ، ܠܡܠܝܐ ܣܦܝܩܘܬܐ ܘܣܢܝܩܘܬܐ ܕܐܘܐ ܙܒܢܐ. ܘܕܐܢܝ ܕܘܟܢ̈ܐ ܚܕܬ̈ܐ ܕܝܘܚ ܐܚܢܢ ܒܪܚܫܐ ܐܠܝܗܝ. ܠܫܢܐ ܐܝܬ ܠܗ ܬܫܥܝܬܐ ܪܘܝܚܬܐ ܘܩܒܠ ܠܡܛܘܪܢܘܬܐ. ܐܚܢܢ ܐܡܝܪܢ ܠܫܢܢ ܡܢ 3000 ܫܢ̈ܐ ܝܠܗ، ܘܐܝܬܠܢ ܪܒܐ، ܐܝܬܠܢ ܒܐܡܝ̈ܐ ܘܒܐܠܦܢ̈ܐ ܡܠܦܢ̈ܐ، ܘܐܝܬܠܢ ܪܒܐ ܟܬܝܒ̈ܬܐ ܒܠܫܢܐ ܕܝܢ، ܘܐܝܬܠܢ ܪܒܐ ܡܨܚ ܕܥܪܚ ܠܐܬܪܐ ܕܪܒܐ ܚܒܪ̈ܐ ܩܕ ܚܫܠܚ ܡܢܝܗܝ ܚܒܪ̈ܢܐ ܚܕܬ̈ܐ. ܐܝܬܠܢ ܠܟܣܝܩܘܢ̈ܐ ܡܠܝ̈ܐ ܡܢ ܡܠ̈ܐ. ܐܝܬܠܢ ܛܘܪܣ ܡܡܠܠܐ ܓܡܝܪܐ. ܐܘܦ ܛܘܪܣ ܡܡܠܠܐ ܡܗܝܪܢ ܕܐܟܝ ܚܫܠܚ ܠܗ ܡܠܬܐ ܚܕܬܐ، ܣܘܟܠܐ ܚܕܬܐ. ܐܢ ܒܥܝܚ ܐܚܢܢ ܐܝܓܗ ܐܟܐ ܒܢܛܪ ܓܘ ܚܕ ܚܩܠܐ ܐܚܪܢܐ ܚܕܟܡܐ، ܕܐܟܝ ܡܨܚ ܡܛܘܪܚ ܠܗ ܠܫܢܐ، ܐܘ ܕܐܟܝ ܡܨܚ ܐܚܢܢ ܟܠ ܚܕ ܡܢܢ ܐܢ ܒܥܐ ܡܨܐ ܚܫܠ ܚܒܪ̈ܢܐ ܚܕܬ̈ܐ. ܐܝܢܐ ܡܘܕܝ ܓܪܓ ܗܘܝ؟ ܐܝܬ ܠܗ ܚܕܟܡܐ ܚܕܟܡܐ ܩܢܘܢ̈ܐ ܕܡܨܚ ܐܚܢܢ ܓܘܓܚ ܒܝܗ. ܘܗܪ ܗܕܟ ܝܠܗ ܗܘܝܬܐ، ܕܝܢܐ ܥܒܝܕܐ ܚܫܝܠܐ ܚܒܪ̈ܢܐ ܚܕܬ̈ܐ، ܠܐ ܝܢܐ ܚܫܝܠܐ ܐܢܝ ܚܒܪ̈ܢܐ ܕܐܡܪܚ ܟܠܗ ܡܠܫܢܢ̈ܐ ܝܗܘܘ. ܐܢܝ ܝܗܘܘ ܡܚܒܢ̈ܐ ܕܠܫܢܐ، ܡܓܘܪܒܐ ܝܢܐ ܕܚܫܠܝ ܚܒܪ̈ܢܐ ܚܕܬ̈ܐ. ܡܢ ܕܐܢܝ ܚܒܪ̈ܢܐ ܕܝܢܐ ܥܒܝܕܐ، ܐܝܬ ܡܢܝܗܝ ܡܘܢܬܝܐ ܝܢܐ ܘܓܘܝܓܐ ܝܢܐ ܘܦܪܝܣܐ ܝܢܐ، ܘܐܝܬ ܚܒܪ̈ܢܐ ܠܐ ܝܢܐ ܡܘܫܟܚܐ ܚܝܘܬܐ. ܩܐ ܛܘܦܣܐ ܕܐܡܪܚ ܦܪܣܩܠܐ، ܐܘܐ ܚܒܪܐ ܦܪܣ ܠܗ. ܣܦܪ ܝܘܡܐ، ܐܢܝ ܚܒܪ̈ܢܐ ܕܝ ܩܡ ܥܒܕܝ ܗܘܘ ܠܗ، ܐܢܝ ܦܪܣ ܠܗ. ܐܝܬ ܚܕܟܡܐ ܚܒܪ̈ܐ ܐܚܪ̈ܢܐ ܦܠܝܛܐ ܝܢܐ، ܐܝܢܐ ܐܢܝ ܠܐ ܫܩܠ ܠܗ ܫܘܦܐ ܓܘ ܥܠܡܐ. ܩܡܘܕܝ؟ ܐܝܬ ܪܒܐ ܢܘܩܙ̈ܐ ܡܟܠܝܐ ܝܢܐ ܕܪܩܘܒܠ ܦܪܣܬܐ ܕܗܕܟܐ ܚܒܪ̈ܢܐ. ܩܐ ܛܘܦܣܐ، مثلا، ܬܘܠܕܬܐ، ܝܢ ܗܢܐ ܛܚܢܐ ܓܪܓ ܗܘܐ ܩܪܝܚܐ، ܗܘܐ ܨܦܝܐ، ܗܘܐ ܝܥܢܝ، ܝܗܒܠ ܠܘܟ ܫܡܥܝ ܠܗ، ܡܨܐ ܦܪܡܝ ܠܗ ܡܥܢܝܐ ܕܝܗ. ܗܘܝ ܠܗ ܩܛܝܢܘܬܐ، ܩܛܝܢܘܬܐ ܝܥܢܝ دقة. إنه ܗܘ ܒܐܡܪܐ ܝܠܗ ܠܐܘܐ ܡܢܕܝ، ܐܚܟܝ ܠܐܘܐ ܡܢܕܝ. ܠܐ ܗܘܝ ܠܗ ܣܘܟܠܐ ܕܕܐܘܐ ܘܕܐܘܐ ܒܚܕ ܥܕܢܐ. ܕܗܘܝ ܠܗ ܬܪܝ ܡܥܢܝܐ. ܓܪܓ ܗܘܝ ܠܗ ܚܕ ܡܥܢܝܐ ܐܚܟܝ، ܠܐ ܝܗܒܠ ܬܪܝ ܡܥܢܝܐ ܝܢ ܬܠܬܐ ܡܥܢܝܐ. ܓܪܓ ܗܘܐ ܩܕܝܡܘܬܐ. ܠܐ ܗܘܐ ܚܕ ܫܡܐ ܪܘܝܚܐ. ܥܕܢܐ ܕܗܘܐ ܚܒܪܐ ܝܪܝܟܐ، ܗܘܐ ܝܩܘܪܐ ܠܫܡܥܬܐ ܘܝܩܘܪܐ ܠܪܬܡܬܐ. ܓܪܓ ܕܗܘܐ ܦܫܝܛܘܬܐ ܪܬܡܐ، ܡܢܕܪܫ ܠܐ ܗܘܐ ܓܘܗ ܐܬܘܬ̈ܐ ܒܬܪ ܐܘܕܠܐ، ܐܝܬ ܚܕܟܡܐ ܐܬܘܬ̈ܐ ܠܐ ܠܚܡܝ ܒܬܪ ܐܘܕܠܐ. ܕܐܬܝ ܕܒܥܝܬ ܪܬܡܬ ܠܗ، ܐܢܫܐ ܕܗܘܐ ܬܪܩܘܠܐ ܒܠܫܢܐ ܓܘ ܪܬܡܬܐ ܕܚܕ ܚܒܪܐ. ܐܢܝ ܡܢܕܝܢ̈ܐ ܐܚܟܝ ܓܪܓ ܗܘܝ ܓܘ ܟܠ ܚܕ ܬܘܠܕܬܐ، ܝܢ ܟܠ ܚܕ ܛܚܢܐ ܕܒܥܝ ܦܠܛܚ ܠܗ ܒܠܫܢܐ ܕܝܢ. ܬܘܠܕܬܐ ܘܠܐ ܕܗܘܝ ܠܗ ܐܢܝ ܫܪ̈ܛܐ. ܡܫܪܝܐ ܡܢ ܣܘܟܠܐ، ܘܥܕܬܐ ܡܢ ܬܘܚܡܐ، ܘܒܬܪ ܟܢ ܪܬܡܐ ܠܫܢܝܐ. ܝܥܢܝ ܐܢܐ ܒܥܝܢ ܡܬܢ ܚܕ ܡܢܕܝ، ܠܐܘܐ ܡܢܕܝ، ܒܥܝܢ ܡܬܢ ܠܗ ܫܡܐ. ܡܢܕܝ ܩܕܡܝܐ ܓܪܓ ܐܢܐ ܦܪܡܢ ܐܘܐ ܡܘܕܝ ܝܠܗ. ܓܪܓ ܦܪܡܢ ܡܘܕܝ ܝܠܗ ܣܘܟܠܐ ܕܐܘܐ جهاز. ܩܐ ܛܘܦܣܐ control ܝܠܗ، ܕܟܬܒܬܐ ܝܠܗ، آلة حاسبة ܝܠܗ، ܡܘܕܝ ܝܠܗ. ܥܕܢܐ ܕܦܪܡܢ ܡܘܕܝ ܝܠܗ ܣܘܟܠܐ ܕܝܗ، ܗܝܓܗ ܐܢܐ ܗܝܓܗ ܒܚܕܪܝܢܐ ܒܬܪ ܠܗܘ ܚܒܪܐ ܠܚܝܡܐ ܩܬܗ. ܝܥܢܝ ܬܘܕܚ انطلاق، ܝܥܢܝ ܡܫܪܝ ܚܕ ܡܢ ܣܘܟܠܐ، ܐܝܟܐ ܡܢ ܥܕܬܐ ܡܢ ܬܘܚܡܐ، ܘܒܬܪ ܟܢ ܡܢ ܪܡܙܐ ܠܝܬܢܐ. ܒܬܪ ܗܕܐ ܝܕܥ ܠܝ ܡܘܕܝ ܝܠܗ، ܚܙܢ ܠܝ ܐܢܐ ܟܡܐ ܚܒܪ̈ܢܐ ܠܚܝܡܐ ܠܐܘܐ. ܐܢܐ ܥܕܢܐ ܕܚܫܠܢ ܠܗ، ܒܕܥܪܢ ܡܚܒܪܢ ܩܡ ܚܕܟܡܐ ܠܐܢܝ ܫܪ̈ܛܐ ܩܕܡܝ̈ܐ، ܓܪܓ ܗܘܐ ܗܘ ܚܒܪܐ ܕܡܓܒܢ ܠܗ، ܕܗܘܐ ܩܪܝܚܐ، ܗܘܐ ܩܛܝܢܐ، ܗܘܐ ܩܕܝܡܐ، ܗܘܐ ܦܫܝܛܐ ܩܐ ܪܬܡܐ. ܗܕܟܐ ܐܢܐ ܡܨܢ ܦܠܛܢ ܚܕ ܬܘܠܕܬܐ ܚܕܬܐ، ܝܢ ܚܕ ܛܚܢܐ ܚܕܬܐ ܩܐ ܕܐܘܐ جهاز، ܝܢ ܩܐ ܚܕ ܪܚܫܐ، ܝܢ ܩܐ ܚܕ ܬܚܡܢܬܐ، ܝܢ ܩܐ ܚܕ ܡܢܕܝ ܕܝܘܚ ܣܢܝܩܐ ܐܠܗ، ܝܥܢܝ. ܝܢ ܐܝܬ ܚܕ ܡܢܕܝ مصطلح ܒܠܫܢܐ ܕܣܘܝܕܝܐ ܝܢ ܒܠܫܢܐ ܕEnglish، ܒܥܝܚ ܡܬܚ ܠܗ ܒܣܘܪܬ. ܩܐ ܛܘܦܣܐ ܒܥܝܚ ܐܡܪܚ ܟܡܘܢ، ܟܡܘܢ. ܟܡܘܢ ܐܚܢܢ ܠܝܬ ܗܘܐ ܠܢ. ܓܪܓ ܝܕܥܚ ܡܘܕܝ ܝܠܗ ܟܡܘܢ ܐܕܝܐ، ܡܘܕܝ ܝܠܗ ܣܘܟܠܐ ܕܝܗ. ܒܬܪ ܗܕܐ ܚܙܚ ܡܘܕܝ ܐܝܬ ܚܒܪ̈ܢܐ ܠܚܝܡܐ، ܩܕ ܡܨܚ ܚܫܠܚ ܡܢܝܗܝ ܚܒܪܐ ܕܟܡܘܢ ܠܫܢܐ ܐܬܘܪܝܐ. ܗܝܓܗ ܐܚܢܢ ܡܓܒܚ ܚܕ ܡܢ ܕܐܢܝ ܚܒܪ̈ܢܐ ܠܚܝܡܐ ܩܐ ܕܐܘܐ ܟܡܘܢ ܡܢ ܕܗܘܐ ܓܘܗ ܐܢܝ ܫܪ̈ܛܐ. ܩܐ ܛܘܦܣܐ ܐܕܝܐ ܐܝܬܠܢ ܫܪ̈ܛܐ ܘܐܘܪ̈ܚܬܐ ܕܘܠܐ ܗܘܝ ܬܘܠܕܬܐ. ܐܕܝܐ ܐܝܬ ܚܒܪ̈ܢܐ ܬܪܢܙܝܣܬܘܪ، ܐܣܬܪܬܝܓܝܐ، ܫܘܦܝܢܝܘܬܐ، ܦܪܠܡܢ، ܕܝܦܠܘܡܣܝܘܬܐ، ܒܢܛܠܐ، ܒܘܬܝܢܐ، ܪܕܪ، ܐܢܝ ܚܒܪ̈ܢܐ ܕܝܘܚ ܒܚܙܝܐ. ܐܢܝ ܚܒܪ̈ܢܐ international ܝܢܐ ܐܕܝܐ. ܐܚܢܢ ܕܐܟܝ ܡܨܚ ܥܒܕܚ ܠܗ ܒܠܫܢܐ ܚܕܬܐ؟ ܐܕܝܐ ܐܝܬ ܡܢܕܝ، ܐܝܬ ܐܘܪܚܐ ܓܪܓ ܓܘܓܚ ܐܠܗ، ܡܨܚ ܥܒܕܚ ܠܗ. ܠܐ ܝܠܗ ܫܪܛ ܕܟܠܗ ܐܢܝ ܚܒܪ̈ܢܐ ܕܥܒܕܚ ܠܗ ܠܫܢܐ ܕܝܢ ܐܬܘܪܝܐ. ܩܡܘܕܝ؟ ܣܒܒ ܐܢܝ ܗܘܢ ܦܝܫܐ international. ܐܝܬ ܚܒܪܐ ܕܝܠܗ ܓܘ ܐܪܒܥܐ ܚܡܫܐ ܠܫܢ̈ܐ، ܐܢ ܕܝܠܗ ܓܘ English ܘܦܪܢܣܐ ܘEnglish ܘܥܪܒܝ ܘܦܪܣܬ ܘܪܘܣܝܐ، ܗܪ ܗܘ ܚܒܪܐ ܗܘܠܗ ܐܗܘ موجود. ܠܐ ܝܠܗ ضروري، ܠܐ ܝܠܗ ܣܢܝܩܬܐ ܐܚܢܢ ܡܢܕܪܫ ܐܘܐ ܫܩܠܚ ܠܗ ܘܥܒܕܚ ܠܗ ܠܫܢܐ ܐܬܘܪܝܐ. خلاص، ܐܘܐ ܦܝܫܐ ܝܠܗ international ܝܠܗ. ܪܕܝܘ، ܪܕܝܘ ܝܠܗ. ܬܠܦܙܝܘܢ، ܬܠܦܙܝܘܢ ܝܠܗ. ܝܥܢܝ ܐܢ ܐܬܚ ܫܩܠܚ ܠܗ ܡܬܚ ܠܗ ܚܕ ܚܒܪܐ ܠܐ ܓܘܓ ܝܥܢܝ. ܝܥܢܝ ܗܘܝܬܐ ܝܠܗ ܡܘܬܝ ܝܢܐ ܫܡܐ ܕܬܠܦܙܝܘܢ، ܐܝܢܐ ܠܐ ܝܠܗ ܓܘܝܓܐ. ܝܥܢܝ ܓܪܓ ܬܚܡܢܚ إنه ܐܝܬ ܚܒܪ̈ܢܐ، ܐܝܢܐ ممكن ܝܠܗ ܐܕܝܐ ܚܕ ܡܢܕܝ ܐܚܪܢܐ ܡܨܚ ܐܚܢܢ ܡܙܝܕܚ ܐܠܗ، ܩܕ ܥܒܕܚ ܠܗ ܗܪ ܐܢܝ ܚܒܪ̈ܢܐ، ܐܝܢܐ ܥܒܕܚ ܠܗ ܒܪܚܢܐ ܐܬܘܪܝܐ. ܩܐ ܛܘܦܣܐ مثلا ܒܢܛܠ، ܡܨܚ ܕܐܡܪܚ ܒܢܛܠܐ. ܝܥܢܝ الموسيقى ܠܫܢܐ ܕܝܢ. ܡܨܚ ܐܚܢܢ ܥܒܕܚ ܗܕܟܐ ܡܢܕܝܢ̈ܐ. ܗܐ؟ ܠܘܢܝܐ ܪܒܐ ܬܢ ܛܘܪܢ. ܝܥܢܝ ممكن ܝܠܗ ܗܕܟܐ، ܐܕܝܐ ܡܐܟ ܕܐܡܪܬ technique، technique ܘܟܠ ܚܒܪ̈ܢܐ technique ܝܠܗ، ܒܣ ܟܠ ܚܕ ܦܪܢܣܝܐ ܐܡܪܝ ܠܗ ܒܚܕ ܦܨܠܐ، ܐܢܓܠܣܢܝܐ ܒܚܕ ܦܨܠܐ، ܣܘܝܕܝܐ ܒܚܕ ܦܨܠܐ ܘܗܕܟܐ. ܫܪܬܐ ܘܐܘܪ̈ܚܬܐ ܕܗܘܐ ܠܗ ܗܘܝ ܒܬܘܠܕܬܐ. ܓܘ ܚܫܠܬܐ ܕܬܘܠܕܬܐ، ܩܕܡܝܘܬܐ ܗܘܐ ܠܗ ܕܗܘܝܐ ܠܡܦܠܚܬܐ ܕܡܠ̈ܐ ܣܘܪܝܝܬܐ، ܛܘܦܣܐ. ܡܕܪܫܬܐ، ܐܕܝܐ ܐܚܢܢ ܐܡܪܚ ܡܕܪܫܬܐ ܘܬܐܡܪܝ ܐܣܟܘܠܝ، ܝܢ ܬܐܡܪܝ ܐܣܟܘܠܝܐ. ܐܣܟܘܠܝܐ ܐܬܝܐ ܝܠܗ ܡܢ ܚܒܪܐ ܡܢ school. ܐܝܢܐ ܐܚܢܢ ܐܝܬܠܢ ܚܒܪܐ ܕܝܢ ܡܕܪܫܬܐ. ܩܡܘܕܝ ܐܡܪܚ ܐܚܢܢ ܐܣܟܘܠܝ ܘܠܐ ܐܡܪܚ ܡܕܪܫܬܐ؟ ܝܥܢܝ ܕܝܪܚ ܡܦܠܚܚ ܐܢ ܚܒܪ̈ܐ ܕܝܢܐ ܟܣܠܢ ܓܘ ܠܫܢܐ. ܕܝܪܚ ܐܠܝܗܝ ܦܪܩܚ ܡܢ ܚܒܪ̈ܢܐ ܐܚܪ̈ܢܐ ܕܝܢܐ ܠܢ. ܣܘܥܪܢܝܐ ܐܚܠܦ ܦܪܟܬܝܩܝܐ. ܣܘܥܪܢܐ ܦܘܠܚܢܐ ܝܠܗ. ܡܨܚ ܐܡܪܚ ܣܘܥܪܢܝܐ بدل ܦܪܟܬܝܩܝܐ. ܡܨܚ ܐܡܪܚ ܡܪܥܝܬܐ ܚܠܦ ܗܘܦܪܟܝܐ. ܡܨܚ ܐܡܪܚ ܐܠܨܝܘܬܐ ܚܠܦ ܐܢܢܩܝܐ. ܐܠܨܝܐ ܠܫܢܐ ܐܬܘܪܝܐ. ܐܢܢܩܝ، ܐܡܪܝ إنه ܐܝܐ ܚܒܪܐ ܝܘܢܝܐ ܝܗܘܐ. ܐܕܝܐ ܐܚܪܢܐ ܗܘܠܗ ܥܒܪܬܐ ܐܢܢܩܝ ܗܘ ܚܕ ܦܪܡܘܝܐ ܟܠܢܬܢ، ܒܠܟܐ ܠܐ ܡܨܚ ܫܩܠܚ ܠܗ، ܗܪ ܦܝܫܐ. ܣܒܒ ܥܕܢܐ ܕܝܢܐ ܒܐܡܪܐ ܐܢܢܩܝܐ، ܟܠܢ ܗܘ ܚܕ ܦܪܡܘܝܐ. ܐܘܦܢ ܕܝܠܗ ܝܘܢܝܬܐ، ܦܝܫܠܗ ܓܘ ܠܫܢܐ ܕܝܢ. ܐܝܢܐ ܡܢܕܪܫ ܐܝܬܠܢ ܐܚܢܢ ܐܠܨܝܐ، ܝܢ ܐܠܨܝܘܬܐ. ܩܢܛܐ، ܡܢ ܚܠܦ ܩܝܘܢܕܝܢܘܣ. ܐܘܦ ܩܝܘܢܕܝܢܘܣ ܡܘܦܠܘܚܐ ܝܘܚ، ܘܦܝܫܬܐ ܝܠܗ ܝܕܝܥܬܐ. ܐܚܢܢ ܡܨܚ ܐܡܪܚ ܩܢܛܐ، ܘܡܨܚ ܐܡܪܚ ܩܝܘܢܕܝܢܘܣ، ܐܝܢܐ ܩܝܘܢܕܝܢܘܣ ܥܒܪܬܐ ܝܠܗ ܓܘ ܠܫܢܐ ܕܝܢ. ܡܚܠܝܬܐ ܗܝ ܩܛܢܐ ܕܒܟܝ ܬܡܐ، ܩܛܢܐ ܚܕ ܡܢܕܝ ܐܚܪܢܐ ܝܠܗ، ܩܢܛܐ ܚܕ ܡܢܕܝ ܐܚܪܢܐ ܝܠܗ. ܩܢܛܐ ܐܟܬܪ ܝܠܗ، ܩܢܛܐ، ܩܝܘܢܕܝܢܘܣ ܩܢܛܐ ܝܠܗ. ܩܛܢܐ ܚܕ ܡܢܕܝ ܐܚܪܢܐ. ܗܐ، ܕܘܣ ܝܠܗ. ܗܐ، ܚܠܛܐ ܝܠܗ ܟܬܝܒܐ ܚܕ ܟܗܢܐ، ܗܐ. ܡܐܟ ܕܐܡܪܬ ܡܚܘܝܢܐ ܚܠܦ ܩܘܕܝܟܘܣ، دليل، index. ܠܟܣܝܩܘܢ، ܐܡܪܚ ܠܗ ܡܢܕܪܫ lexicon، ܗܘ ܡܘܕܝ ܝܠܗ ܒܠܫܢܐ ܕܝܢ؟ ܐܝܬܠܢ ܟܘܢܫ ܡܠ̈ܐ. ܓܢܣܐ، ܒܠܫܢܐ ܝܘܢܝܐ ܝܠܗ، ܡܨܚ ܐܡܪܚ ܛܘܗܡܐ. ܦܪܨܘܦܐ، ܡܨܚ ܐܡܪܚ ܩܢܘܡܐ. ܩܬܘܠܝܩܝ، ܝܥܢܝ ܕܐܡܪܚ ܠܗ ܡܨܚ ܐܡܪܚ ܠܗ ܬܒܝܠܝܐ. ܐܦܣܩܘܦܐ، ܝܥܢܝ ܐܡܪܚ ܠܗ ܚܣܝܐ. ܦܪܕܝܣܐ ܝܠܗ ܓܢܬܐ. ܐܝܢܐ ܗܘܢ ܒܐܡܪܐ ܐܢܝ ܠܐ ܝܠܗ شرط إنه ܐܚܢܢ ܐܚܪܢܐ ܣܪܒܚ ܠܗ، ܗܘܢ ܥܒܝܪܐ ܓܘ ܠܫܢܐ ܕܝܢ. ܐܝܢܐ ܐܝ ܨܦܝܝ، ܐܢ ܒܥܝܚ ܚܫܠܚ ܚܒܪ̈ܢܐ ܚܕܬ̈ܐ، ܕܡܦܠܚܚ ܐܢ ܚܒܪ̈ܢܐ ܕܐܝܬ ܗܘܐ ܠܢ ܓܘ ܠܫܢܐ ܕܝܢ ܚܕܐ ܓܗܐ ܐܚܪܬܐ. ܐܕܝܐ ܐܝܬܠܢ ܐܚܢܢ ܚܒܪ̈ܢܐ ܦܝܫܐ ܡܐܟ ܕܐܡܪܢ ܫܩܝܠܐ ܡܢ ܠܫܢ̈ܐ ܘܦܝܫܐ ܝܢܐ ܐܨܠܝܐ ܓܘ ܠܫܢܐ ܕܝܢ، ܐܝܟ ܕܐܡܪܚ ܦܛܪܝܪܟܐ، ܐܒܐ ܓܘܢܝܐ. خلاص، ܦܝܫܬܐ ܝܠܗ ܦܛܪܝܪܟܐ ܡܐܟ ܕܐܡܪܢ ܚܒܪܐ ܪܘܫܡܝܐ ܝܠܗ ܓܘ ܟܣܠܢ. ܡܐܟ ܕܐܡܪܢ ܐܘܦ ܐܢܝ ܚܒܪ̈ܐ ܐܚܪ̈ܢܐ. ܡܨܚ ܐܚܢܢ ܪܒܐ ܓܗ̈ܐ ܒܥܝܚ ܚܒܪ̈ܢܐ ܚܕܬ̈ܐ، ܡܨܚ ܕܥܪܚ ܠܥܩܪܐ ܕܠܫܢܐ ܕܝܢ ܗܘ ܐܟܕܝܐ. ܐܟܕܝܐ ܐܬܘܪܝܐ، ܐܢ ܐܝܬ ܚܒܪ̈ܐ ܠܚܝܡܐ، ܥܩܪܐ ܕܚܒܪ̈ܐ ܡܢ ܕܗܘ ܠܫܢܐ ܕܠܚܡܝ ܩܐ ܕܐܘܐ ܙܒܢܐ، ܝܢ ܡܨܚ ܚܫܠܚ ܡܢܝܗܝ ܚܒܪ̈ܐ، ܕܥܪܚ ܠܥܩܪܐ ܕܠܫܢܐ ܐܟܕܝܐ. ܡܐܟ ܕܐܡܪܝ ܐܕܝܐ ܐܫܛܪܐ ܒܠܫܢܐ ܐܟܕܝܐ ܝܠܗ عقد. ܢܕܘܒܐ، مندوب. ܫܪܝܪܐ، وزير. ܣܪܥܠ، ܐܝܟ ܕܐܡܪܬ، الرئيس الأعلى للقوات. ܣܪܝܡ، أمير البحر أو قائد البحرية. ܐܢܝ ܣܪ، ܐܘ ܒܠܫܢܐ ܐܟܕܝܐ ܝܠܗ. ܣܪ ܝܡ، ܝܥܢܝ ܪܫܐ ܕܝܡܐ، أمير البحرية. ܐܢ ܡܨܚ ܐܚܢܢ ܕܥܪܚ ܫܩܠܚ ܡܢ ܥܩܪܐ ܐܟܕܝܐ، ܡܛܘ ܡܫܦܪ ܝܠܗ ܝܥܢܝ ܩܐ ܚܫܠܬܐ ܕܚܒܪ̈ܢܐ ܚܕܬ̈ܐ. ܡܦܠܚܬܐ ܕܣܘܪܥܦܐ ܕܡܠܬܐ، ܡܠܬܐ ܫܡܐ ܥܒܘܕܐ ܐܝܟ ܡܨܚ ܚܫܠܚ ܚܒܪ̈ܢܐ ܐܝܟ ܐܡܪܢ، ܡܨܚ ܐܡܪܚ ܐܛܢܒܠ، ܐܛܢܒܠ ܠܐ ܝܠܗ ܒܣܘܪܬ. ܐܛܢܒܠ ܡܨܚ ܫܩܠܚ ܠܗ ܡܢ ܚܒܪܐ ܡܢ ܪܕܐ، ܪܕܝܐ، ܪܕܝܬܐ. ܫܡܐ ܥܒܘܕܐ، ܛܝܘܣܬܐ، ܡܨܚ ܐܡܪܚ ܪܫܘܦܬܐ، ܘܫܡܐ، ܝܢ ܡܢ ܫܡܐ ܚܫܘܫܐ ܐܝܟ ܕܐܡܪܚ ܡܦܩܢܐ، ܡܩܪܢܐ، ܡܣܩܢܐ، ܡܚܕܘܪܐ، ܝܥܢܝ البيئة، ܡܫܪܝܐ، محطة، ܡܟܠܝܐ، موقف، موقف باص، ܡܫܪܝܐ ܐܘ ܡܟܠܝܐ، ܡܟܠܝܐ ܕباص ܝܥܢܝ. ܡܨܚ ܡܦܠܚܚ ܫܡܢܐ ܘܫܡ ܕܘܟܬܐ ܐܝܟ ܡܚܡܠܐ، مرآب، ܘܡܢ ܫܡܐ ܣܘܥܪܢܝܐ ܐܝܟ ܛܘܟܣܐ، ܡܢ ܡܛܟܣܬܐ، نظام، منظمة، ܣܪܣܛܐ، ܡܢ ܣܪܛܐ. ܡܨܚ ܡܙܝܕܚ ܬܘ ܩܕܡܝܬܐ ܠܐܬܘܬ̈ܐ ܡܐܟ ܕܐܡܪܢ، ܫܡܫܐ، ܬܫܡܫܬܐ، ܬܫܡܫܬܐ، ܬܚܒܪܬܐ، ܬܫܥܝܬܐ، ܡܢ ܫܘܥܝܬܐ، ܕܐܡܪܚ ܬܫܥܝܬܐ، ܬܥܒܪܬܐ، ܡܥܒܪܬܐ ܡܢ ܠܫܢܐ ܠܠܫܢܐ، ܡܨܚ ܐܡܪܚ ܠܗ ܬܥܒܪܬܐ، ترجمة، ܬܪܡܝܬܐ، ܡܢ ܪܡܐ ܠܪܡܝܐ، ܬܪܡܝܬܐ، مشروع، ܬܟܪܙܬܐ، ܡܢ ܚܘܪܙܐ، ܝܢ ܕܐܡܪܚ ܬܟܠܝܬܐ، ܡܢ ܟܠܐ، إضراب، ܡܬܟܠܝܢܐ، مضرب، ܬܓܠܝܬܐ، ܡܢ ܓܠܐ ܟܠܝܐ، ܡܢ مظاهرة، ܡܢ ܓܠܐ ܟܠܝܐ، مظاهرة. ܡܨܚ ܡܢܕܪܫ ܚܫܠܚ ܣܘܪܥܦܐ ܐܚܪܢܐ ܐܝܟ ܬܫܠܝܬܐ، ܡܢ ܫܠܐ، ܡܢ ܬܫܠܝ، ܬܫܠܝ ܩܡ ܥܒܕܚ ܠܗ ܗܢܐ، فعل، ܡܢ ܬܫܠܝܬܐ، ܬܪܡܝ، ܡܢ ܬܪܡܝܬܐ، ܬܟܠܝ ܘܫܪܟܐ، ܬܟܠܝ ܝܥܢܝ ܫܩܠ موقف. ܬܪܡܝܬܐ ܡܢ ܐܝܬ ܗܢܐ ܝܗܘܐ. ܡܦܠܚܬܐ ܕܐܣܟܝܡ̈ܐ ܡܢ ܣܘܪܝܝܐ ܟܠܣܝܟܝܐ، ܐܝܟ ܪܝܫ ܘܒܪ ܘܒܝܬ ܘܒܢܝ ܘܡܠܠܘܬ ܗܕܟܐ. ܐܝܬܠܢ ܐܚܢܢ ܓܘ ܠܫܢܐ ܣܘܪܝܝܐ، ܓܡܥܚ ܬܪܝ ܚܒܪ̈ܐ ܡܘܕܠܐ. ܡܐܟ ܕܐܡܪܚ ܒܝܬ ܐܪ̈ܟܐ، ܠܐ، ܒܝܬ ܠܚܡ، ܒܝܬ ܡܥܡܪܐ، ܒܝܬ ܗܕܟܐ. ܐܝܬܠܢ ܝܢ ܒܪ ܗܕܟܐ، ܒܪ ܗܕܟܐ، ܒܪ ܗܕܟܐ، ܐܘ ܒܢܝ، ܐܘ ܒܪܐ ܩܠܐ، ܒܪܐ ܐܝܕܐ، ܒܪܐ ܗܕܟܐ. ܡܨܚ ܡܢܕܪܫ، ܡܨܚ ܡܬܚ ܪܫ ܡܘܬܒܐ، مكتب ܐܪܥܐ، ܒܢܝ ܐܘܡܬܢܝ̈ܐ، ܒܢܝ ܟܢܘܫܝܝ̈ܐ، ܒܢܝ ܪ̈ܫܝܐ، ܒܢܝ ܓܒܢܝ̈ܐ، ܝܥܢܝ ܪܒ ܚܝܠܐ، ܢܛܪ ܪܙܐ، ܣܓܝ ܐܘܡܬܢܝ̈ܐ، ܒܝܬ ܛܘܣܐ، ܒܝܬ ܦܪܣܐ، ܪܫ ܩܘܛܢܐ. ܐܢܝ ܚܒܪ̈ܢܐ ܕܝܚ ܓܡܥܝ ܡܢ ܬܪܝ ܚܒܪ̈ܐ ܡܨܚ ܐܚܢܢ، ܐܘܦ ܡܢܕܝ ܐܝܬ ܒܠܫܢܐ ܢܘܟܪܝܐ، ܒEnglish ܐܝܬ، ܒܠܫܢܐ ܒܣܘܝܕܝ ܝܘܚ ܒܚܙܝܐ، ܐܝܬܠܗ ܗܕܟܐ ܡܢܕܝ ܡܟܦܫܝ ܬܪܝ ܚܒܪ̈ܐ ܡܘܕܠܐ. ܘܐܚܢܢ ܣܗܡܐ ܙܘܕܐ ܒܠܫܢܐ ܕܝܢ ܐܝܬ ܗܘܐ ܪܫ ܘܒܪ ܘܒܝܬ ܘܒܢܝ ܘܡܠܠܘܬ، مثلا ܡܠܠܘܬ ܟܘܟܒ̈ܐ، ܡܠܠܘܬ ܝܥܢܝ ܝܘܠܦܢܐ، ܝܘܠܦܢܐ ܕܟܘܟܒ̈ܐ. ܐܝܬܠܢ ܡܢܕܪܫ ܐܘܪܚܐ ܡܙܝܕܬܐ ܕܠܡܕ ܠܚܒܪܐ، ܠܫܘܪܝܐ ܕܚܒܪܐ. ܐܝ ܕܝܠܗ ܡܚܠܐ، ܠܣܘܪ، ܠܘܣܪ، ܡܢ ܚܒܪܐ ܡܢ ܠܐ ܐܣܪ، ܠܥܡܪ، ܡܢ ܠܐ ܥܡܪ، ܠܙܝܢ، ܡܐܟ ܕܐܡܪܬ ܡܢ ܠܐ ܙܝܢ. ܝܥܢܝ، ܐܝܬܠܢ ܡܙܝܕܬܐ ܕܪܝܫ ܓܘ ܦܪܩܬܐ ܕܚܒܪܐ، ܐܝܟ ܕܐܡܪܚ ܡܢ ܐܡܢܐ ܝܠܗ فن، ܐܡܢܪܐ ܝܠܗ فنان، ܓܠܝܘܢܐ صحافي، ܓܠܝܘܢܪܐ صحفي، ܡܣܝܪܐ مخبري. ܡܢ ܣܝܪܐ، ܡܢ ܐܣܝܐ ܡܣܝܪܘܬܐ. ܡܒܪܝܬܐ ܕܡܠܐ ܡܪܟܒܐ، ܐܝܟ ܕܩܪ ܥܝܢ̈ܐ. ܕܩܪ ܥܝܢ̈ܐ. ܝܥܢܝ ܡܐܟ ܕܐܡܪܬ ناطحة سحاب. سحاب. ܐܢܐ ܐܒܢܝ̈ܐ ܕܩܪܐ ܒܥܝܢ̈ܐ. ܒܥܝܢ̈ܐ. ܡܨܚ ܕܐܡܪܚ ܕܩܪ ܥܝܢ̈ܐ ܐܘ ܕܩܪ ܥܝܢ̈ܐ. ܡܥܒܪܬܐ، معبر ܬܚܘܡܐ. جواز سفر. ܛܥܢ ܡܠܬܐ. ܛܥܢ ܡܠܬܐ، ܝܥܢܝ ܡܐܟ ܕܐܡܪܚ ناطق. ܡܦܫܛܬܐ ܕܡܠܐ ܡܪܟܒܐ ܘܓܠܒܬܐ ܕܡܠܐ ܚܕܬܐ ܡܢܝܗܝ. ܡܢ ܗܕܟܐ ܘܗܫܐ، ܡܚܐ، ܚܘܠܐ، ܡܚܐ ܝܠܗ ܡܢ ܗܕܟܐ. ܗܫܐ ܝܠܗ ܡܢ ܗܐ ܫܥܬܐ. ܐܢܐ ܗܫܐ ܐܝܬܐ ܝܠܗ ܡܢ ܗܐ ܫܥܬܐ ܝܠܗ ܐܝܬܐ. ܡܢ ܐܝܟ ܠܩܛܪܐ، ܠܩܛܪ ܦܪܐ، ܒܦܪܩ، ܒܦܪܩ ܝܥܢܝ صدر، ܒܪ ܐܦܩ. ܡܫܪܡܬܐ ܝܠܗ ܡܫܪܝܬܐ ܪܡܬܐ. ܡܫܪܡܬܐ، ܡܫܪܝܬܐ ܪܡܬܐ. ܟܘܒܫܝܢܐ ܠܘܕܠܐ، ܚܫܝܠܐ ܝܢܐ ܗܕܟܐ ܚܒܪ̈ܢܐ. ܐܕܝܐ ܐܢܐ ܕܝܚ ܒܐܡܪܐ، ܐܢܐ ܬܚܡܢܝܬ̈ܐ ܕܚܕܟܡܐ ܡܢ ܠܫܢܢ̈ܐ ܕܝܢ ܥܒܝܕܝܗܝ ܝܢܐ ܩܐ ܛܘܦܣܐ. ܐܕܝܐ ܠܐ ܝܘܚ ܒܫܩܠܐ ܟܠܗ. ܘܠܐ ܝܠܗ شرط إنه ܐܚܢܢ ܟܠܗ ܐܢܐ ܡܦܠܚܚ ܠܗ. ممكن ܝܠܗ ܥܕܢܐ ܕܥܒܕܝ ܗܕܟܐ ܡܢܕܝ، ܐܢܐ ܚܒܪ̈ܐ ܦܝܫܝ ܦܪܝܣܐ ܩܐ ܥܠܡܐ. ܘܥܠܡܐ ܗܘ ܐܝܟ ܢܬܐ ܕܝܗ، ܐܝܟ ܡܦܠܚܬܐ ܕܝܗ، ܚܙܐ ܡܘܕܝ ܝܠܗ ܙܚܡܬ ܓܘܗ، ܡܘܕܝ ܝܠܗ ܗܣܢܝ، ܘܡܘܕܝ ܝܠܗ ܒܠܚܡܐ ܩܐ ܕܗܝ ܥܕܢܐ، ܩܐ ܕܗܘ ܙܒܢܐ، ܒܫܩܠܝ ܕܘܟܬܐ ܐܢܐ ܚܒܪ̈ܐ. ܘܚܕܟܡܐ ܡܢܗ ܒܪܝ ܘܒܡܝܬܝ. ممكن ܪܒܐ ܡܢ ܕܐܢܐ ܚܒܪ̈ܐ ܗܪ ܒܪܝ ܘܡܝܬܝ ܒܕܘܟܬܐ. ܠܐ ܫܩܠܝ ܫܘܦܐ. ܘܐܝܬ ܡܢܗ ܗܘܝ ܠܗ ܦܪܣܬ ܩܕ ܩܝܡܝ ܘܓܘܓܝ. ܐܕܝܐ ܐܝܬܠܢ ܐܚܢܢ ܒܬܪ ܚܕܟܐ ܕܡܠܘܐܐ ܕܪܒܝ ܣܡܝܪ، ܗܘ ܗܘܠܗ ܫܩܝܠܐ ܒܣܬ ܪܘܠܡܢ ܒܝܠܝܕ، ܒܬ ܠܗ ܗܢܐ ܠܫܢܐ ܝܥܢܝ ܕܡܝܟܢܝܟ ܝܠܗ. ܗܘܠܗ ܡܘܬܒܐ ܪܒܐ ܚܫܚܬ̈ܐ، ܚܫܝܠܗ ܪܒܐ ܚܫܚܬ̈ܐ ܕܠܐ ܚܡܝ ܩܐ ܡܝܟܢܝܟ. ܐܕܝܐ ܫܡܥܚ ܠܗ ܡܢܗ ܒܝܗܒܠ ܠܗ ܡܠܘܐܐ ܟܠܗ ܒܘܣ ܡܝܟܢܝܟ، ܐܝܢܐ ܒܠܫܢܐ ܐܬܘܪܝܐ. ܟܠܗ ܚܒܪ̈ܢܐ ܡܐܟ ܕܝܠܗ ܗܘ ܡܨܝܐ ܚܫܝܠܗ ܝܢ ܚܕܝܪܐ ܒܪܝ ܓܘ ܠܟܣܝܩܘܢ̈ܐ ܡܘܬܒܐ. ܐܢܝ ܚܒܪ̈ܢܐ ܕܡܦܠܚ ܠܗ، ܪܒܐ ܡܢܗ ܒܠܟܐ ܫܩܠܝ ܫܘܦܐ ܘܚܕܟܡܐ ܡܢܗ ܒܠܟܐ ܠܐ ܫܩܠܝ ܫܘܦܐ. ܐܝܢܐ ܗܘ ܐܝܟ ܕܝܠܗ ܡܨܝܐ ܗܘܠܗ ܚܫܝܠܗ ܚܒܪ̈ܢܐ ܚܕܬ̈ܐ ܩܐ ܕܐܘܐ ܫܘܠܐ. ܣܘܪܥܦܐ ܕܡܠܬܐ، ܣܘܪܥܦܐ ܕܡܠܬܐ ܡܢ ܫܡܐ ܐܦܛܝܡܐ جامد. ܡܐܟ ܕܐܡܪܚ ܐܪܥܐ، ܐܪܥܐ ܒܣܘܪܬ ܚܒܪܐ جامد ܝܠܗ، ܐܦܛܝܡܐ، ܠܝܬ ܠܗ ܣܘܪܥܦܐ. ܐܚܢܢ ܡܨܚ ܐܡܪܚ، ܐܢ ܒܥܝܚ، ܡܨܚ ܐܡܪܚ ܐܪܥܝ، landing. ܡܐܟ ܕܐܡܪܬ ܒܚܕ ܒܝܬܐ ܗܘܬ تعريض. بعربي، ܐܕܝ بعربي تعريض، ܐܘܦ ܐܢܝ ܥܒܝܕܘܢ فعل ܡܢ أرض، أرض ܠܝܬ ܠܗ، بعربي ܗܝܟ ܠܝܬ ܠܗ فعل. ܒܣ ܩܡ ܥܒܕܝ ܠܗ تعريض، يعرض، تعريض. ܐܘܦ ܐܚܢܢ ܡܨܚ ܐܡܪܚ ܡܢ ܐܪܥܐ ܕܥܒܕܚ ܠܗ ܐܢ ܒܥܝܚ، ܐܝܟ ܕܝܢܐ ܐܕܝܐ ܒܝܕܥܝܐ ܒܥܝܚ ܐܝܬ ܚܕ ܡܢܕܝ ܫܡܗ ܡܐܟ ܕܐܡܪܬ landing ܐܘ ܐܝܬ earthing، ܡܨܚ ܐܡܪܚ ܐܝܓܗ ܐܘܦ ܐܚܢܢ ܐܪܥܝ. ܡܢ نخل، نخل على ܐܪܥܐ مثلا. ܐܝܟܢ، ܝܥܢܝ ܡܢ ܐܝܟܢܝܘܬܐ. ܡܨܚ ܕܐܡܪܚ ܐܝܟܢ، ܬܝܟܢܬܐ، تكييف. ܝܥܢܝ يتكيف، تكييف مثلا. ܡܝܟܢܢܐ، ܡܨܚ ܐܡܪܚ ܠܗ مكيف. ܒܣ مثلا، ܐܕܝܐ ܡܝܟܢܢܐ ܐܢܐ ܒܚܙܝܐ ܚܒܪܐ ܓܘ ܪܬܡܐ ܕܝܗ ܝܩܘܪܐ ܝܠܗ. ܒܠܟܐ ܠܐ ܫܩܠܐ ܫܘܦܐ. ܒܣ ܐܝܢܐ ܡܨܚ ܐܝܬ ܡܨܝܬܐ ܒܠܫܢܐ ܕܝܢ ܕܥܒܕܚ ܗܕܟܐ ܡܢܕܝܢ̈ܐ. ممكن ܗܘܐ ܚܕܟܡܐ ܚܒܪ̈ܢܐ ܐܚܪ̈ܢܐ ܡܦܠܚܚ ܐܘܐ ܣܘܪܥܦܐ. ܣܘܪܥܦܐ ܕܡܠܬܐ ܡܢ ܫܡܐ ܐܦܛܝܡܐ. ܐܝܬܠܢ ܡܐܟ ܕܐܡܪܬ ܬܪܡܠܐ ܣܪܐ. ܬܪܡܠܐ ܕܐܝܕܐ. ܬܪܡܠܐ، ܝܥܢܝ ܐܚܢܢ ܒܣܘܪܬ ܕܐܡܪܝ ܗܘܐ ܠܗ ܩܐ ܒܘܩܫܐ. ܒܘܩܫܐ ܕܫܢܓܪܐ، ܣܪܐ. ܐܕܝܐ ܐܚܢܢ ܡܨܚ ܐܡܪܚ ܠܗ ܚܕ ܡܢܕܝ ܐܚܪܢܐ. ܬܪܡܠܐ ܕܐܝܕܐ ܦܝܫܠܗ ܫܢܬܐ ܕسفر. ܡܨܚ ܡܢ ܕܗܘ ܒܘܩܫܐ ܦܠܛܚ ܚܒܪܐ ܚܕܬܐ، ܡܢ ܬܪܡܠܐ ܦܝܫܐ ܬܪܡܠܐ ܕܐܝܕܐ. ܝܢ ܐܕܝܐ ܡܢ ܨܡܕܐ، ܡܨܚ ܐܡܪܚ ܨܡܕܐ ܕܡܕܪܫܬܐ. ܘܗܕܟܐ ܝܥܢܝ. ܡܨܚ ܝܗܒܚ ܠܗ ܚܒܪ̈ܐ، ܝܗܒܚ ܠܗ ܡܥܢܝܐ ܚܕܬܐ، ܣܘܟܠܐ ܚܕܬܐ، ܐܢܐ. ܡܐܟ ܕܐܡܪܢ ܩܡ ܚܕܟܡܐ ܡܨܚ ܡܠܘܬ ܥܒܕܚ ܡܠܒܫܬܐ ܕܪܚܢܐ، ܪܚܢܐ ܕܠܫܢܐ ܩܐ ܕܐܢܝ ܚܒܪ̈ܐ ܐܚܪ̈ܢܐ. ܡܐܟ ܐܪܫܦ، يؤرشف. ܩܗܘܐ، قهوة، ܩܗܘܐ ܠܐ ܝܗܘܐ ܒܣܘܪܬ، ܒܣ ܗܘ ܚܕ ܒܝܗܒܐ ܚܒܪܐ، ܐܝܬ ܠܗ ܪܬܡܐ ܕܣܘܪܬ. ܪܙܐ، ܦܪܘܛܝܐ، ܦܪܘܛܝܐ، Protestant، ܩܡ ܥܒܕܚ ܠܗ ܦܪܘܛܝܐ. ܩܡܘܕܝ؟ ܠܐ ܕܐܡܪܚ ܦܪܘܬܣܬܢܛܝܐ، ܦܪܘܬܣܬܢܛܝܐ ܝܩܘܪܬܐ ܝܠܗ. ܗܘ ܚܕ ܐܡܪܐ ܦܪܘܛܝܐ. ܡܠܚܡ ܠܢ ܡܢ Protestant، ܦܪܘܬܣܬܢܛܝܐ ܝܩܘܪܬܐ ܝܠܗ، ܡܨܚ ܥܒܕܚ ܠܗ ܦܪܘܛܝܐ. ܡܢ technique ܡܨܚ ܐܡܪܚ ܠܗ ܬܩܢܐ. ܚܒܪܐ ܟܪܝܐ ܘܚܠܝܐ ܘܒܣܝܡܐ. ܡܨܚ ܥܒܕܚ ܠܗ ܬܩܢܐ. ܡܢܗ ܚܫܠܗ مثلا ܬܩܢܝܐ ܘܬܩܢܘܬܐ ܐܘ ܬܩܢܢܐ ܘܗܕܟܐ ܡܢܕܝܢ̈ܐ. ܫܡܢܬܘ ܐܘ cement، ܡܨܚ ܐܡܪܚ ܫܡܢܬܐ. ܫܪܝܐ، ܫܪܓܐ، سيجارة. ܡܨܚ ܐܡܪܚ ܪܘܬܝܢܐ، ܓܒ ܕܐܡܪܚ روتين، ܕܐܡܪܚ ܠܗ ܪܘܬܝܢܐ. ܒܠܥܙܐ، ܝܥܢܝ ܐܝܬ ܠܗ ܪܚܢܐ ܕܣܘܪܬ. ميليشيا، ܒܢܛܠܐ، ܐܪܫܝܦܐ. ܡܢܗ ܚܫܠܚ مثلا ܐܪܫܦ. يؤرشف مثلا. ܡܨܚ ܐܚܢܢ ܚܕ ܡܢܕܝ ܐܚܪܢܐ ܩܢܚ ܡܢ ܢܣܝܢܐ ܕܠܫܢ̈ܐ ܐܚܪ̈ܢܐ. ܠܫܢܐ ܣܘܝܕܝܐ، ܐܢܓܠܝܣܝܐ، ܦܪܢܣܝܐ، ܥܪܒܝܐ، ܐܢܝ ܕܐܟܝ ܝܢܐ ܠܚܕ ܬܚܢܐ، ܚܕ مصطلح، ܕܐܟܝ ܝܢܐ ܡܘܫܟܚܝ ܩܠܐ ܚܒܪܐ ܒܠܫܢܝܗܝ، ܡܘܕܝ ܐܘܪܚܐ ܝܢܐ ܥܒܝܕܐ. ܡܨܚ ܐܚܢܢ ܓܘܓܚ ܒܐܘܪ̈ܚܬܐ ܕܝܗܝ، ܝܠܦܚ ܡܢܝܗܝ، ܫܩܠܚ ܢܣܝܢܐ ܡܢ ܠܫܢ̈ܐ ܐܚܪ̈ܢܐ. ܝܥܢܝ ܐܘܐ ܠܐ ܝܠܗ ܦܠܚܐ ܐܠܐ ܒܚܕ ܗܢܐ. ܘܬܗܘܝܬܘܢ ܒܣܝܡ̈ܐ ܪܒܐ ܠܫܡܥܬܘܟܘܢ. ܘܐܢ ܐܝܬ ܠܗ ܒܘܩܪ̈ܐ، ܐܝܟ ܡܨܚ ܐܚܢܢ ܓܘܘܒ ܐܚܢܢ. ܐܝܐ ܠܘܚܐ ܕܨܨܐ ܘܐܝܐ ܕܐܠܦ ܘܒܝܬ. ܒܣ ܐܢ ܡܨܬ ܐܡܪܬ ܠܢ ܐܝܡܢ ܝܠܗ ܩܠܝܒܬܐ ܡܢ ܨܨܐ ܠܐܠܦ ܒܝܬ، ܡܘܕܝ ܫܢܬܐ ܗܘܐ ܐܢ ܐܝܬ ܠܘܟ ܢܣܝܢܐ؟ ܒܠܐ ܙܐ، ܝܥܢܝ، ܝܥܢܝ، ܡܨܬ ܐܡܪܬ ܒܠܟܐ ܙܒܢܐ ܕܠܐ ܐܫܘܪ ܒܢܝܦܠ، ܒܬܪ ܡܢܗ، ܐܫܘܪ ܒܢܝܦܠ ܣܒܒ ܟܠܗ ܟܬܒܝ̈ܬܐ ܕܝܗ ܒܢܝ ܕܨܨܐ ܝܗܘܐ. ܒܣ ܐܝܢܐ ܒܚܫܒܢ 500 ܩܕܡ ܡܫܝܚܐ، ܗܘܝܐ ܝܠܗ ܐܢܝ ܐܬܘܬ̈ܐ ܕܐܠܦ ܒܝܬ ܓܡܠ، ܐܢܝ ܒܚܫܒܢ ܫܩܝܠܐ ܝܘܚ ܐܚܢܢ ܡܢ ܦܝܢܝܩܝ̈ܐ. ܣܒܒ ܦܝܢܝܩܝ̈ܐ ܐܢܝ ܚܕܪܗ ܡܢ أحرف مقطعية الأحرف أبجدية. ܫܘܚܠܦܐ ܗܘܐ ܠܗ، ܥܕܢܐ ܕܡܨܝ ܠܗ ܦܪܝܫ ܠܗ الأحرف الصوتية. ܩܡܬܐ مثلا، ܩܐ، ܛܘ، ܟܠ، ܒܐ. ܟܠ ܐܝܬ ܗܘܐ ܚܕ ܐܬܘܬܐ ܗܘܐ ܐܝ ܟܣܠܗ. ܒܐ، ܚܕ ܐܚܪܢܐ ܗܘܐ. ܥܕܢܐ ܕܐܡܪܝ ܗܘܐ ܒܒܐ، ܡܬܝ ܗܘܐ ܗܘ مقطع، ܒܒܐ. ܒܬܪ ܗܕܐ ܥܕܢܐ ܕܗܘܐ ܠܗ ܦܪܫܬܐ ܒܝܠ ܐܢܝ أحرف صوتية، ܦܝܫ ܠܗ ܒܣ أحرف ساكنة، ܒܬܪ ܗܕܐ ܡܘܥܒܪܗ ܐܢܝ أحرف صوتية، ܒܨܪܗ ܐܘܐ ܡܢܝܢܐ، ܐܝܓܗ 300 ܪܡܙܝ ܗܘܐ، ܦܝܫ ܠܗ ܗܠ 22 ܪܡܙܝ. ܐܝܡܢ ܝܢܐ ܫܘܪܝܐ ܐܚܢܢ ܒܚܫܒܢ ܙܒܢܐ ܕܡܠܟܘܬܐ ܕܐܬܘܪ̈ܝܐ ܠܝܬ ܗܘܐ ܐܘܐ كتابة، ܝܥܢܝ أبجد ܗܘܙ ܠܐ ܝܗܘܐ موجودين. ܒܬܪ ܗܕܐ ܝܢܐ ܗܘܝܐ. ܐܝܬܠܢ ܡܬܠܐ ܕܐܚܝܩܪ، أقدم نص ܕܝܢܐ ܡܘܫܟܚܐ ܡܬܠܐ ܕܐܚܝܩܪ، ܟܬܝܒܬܐ ܝܗܘܐ 500 ܩܕܡ ܡܢ ܡܫܝܚܐ، 500، ܐܝܓܗ ܢܦܠܬܐ ܝܗܘܐ ܐܬܘܪ، ܐܘܦ ܒܒܠ ܢܦܠܬܐ ܝܗܘܐ. 500 ܩܕܡ ܡܢ ܡܫܝܚܐ، ܡܘܫܟܚܐ ܝܢܐ الورق البردي ܓܘ ܚܕ ܗܢܐ ܓܘ مصر، ܟܬܝܒܬܐ ܝܗܘܐ ܒܐܢܝ ܐܬܘܬ̈ܐ، أبجد ܗܘܙ. ܡܬܠܐ ܕܐܚܝܩܪ 500 ܩܕܡ ܡܫܝܚܐ. ܐܝܓܗ ܐܝܡܢ ܝܢܐ ܦܝܫܐ ܡܘܦܠܚܐ ܩܕܡ ܡܢ ܗܕܐ، ܠܐ ܝܕܥܢ ܐܝܬ ܗܕܟܐ وثائق ܩܕܡ ܡܢ ܗܕܐ ܟܬܝܒܐ ܒܐܘܐ ܠܫܢܐ، ܠܐ ܝܕܥܢ. ܝܥܢܝ ܒܐܢܝ ܐܬܘܬ̈ܐ ܬܒܪ. ܐܢܐ ܒܘܩܪܝ ܒܚܫܒܢ ܝܥܢܝ ܟܡܐ ܕܐܡܦܪܛܘܪܘܬܐ ܚܝܐ ܗܘܐ، ܐܝܬ ܗܘܐ ܠܗ ܚܘܟܡܐ، ܠܐ ܟܬܝܒܐ ܒܐܢܝ ܐܠܦ ܒܝܬ. ܣܒܒ ܠܐ ܝܢܐ ܡܙܡܘܪܐ ܓܘ ܠܘܚ̈ܐ ܩܕ ܟܬܝܒܐ ܝܠܗ ܒܐܢܝ. ܠܐ ܝܢܐ، ܠܐ ܝܢܐ ܗܕܟܐ ܒܚܫܒܢ. ܒܠܟܐ ܠܐ ܝܕܥܢ. ܠܐ ܟܬܝܒܐ ܒܐܢܝ. ܠܐ، ܩܕܡ ܡܫܝܚܐ ܐܝܬ ܗܘܐ. ܠܐ، 612، ܗܐ، ܗܐ. ܩܕܡ ܡܢ ܢܦܠܬܐ ܕܐܬܘܪ. ܒܣ ܐܝܐ ܡܬܠܐ ܕܐܚܝܩܪ ܟܬܝܒܐ ܝܢܐ 500 ܩܕܡ ܡܢ ܡܫܝܚܐ ܐܝܬ ܗܘܐ ܡܬܠܐ ܕܐܚܝܩܪ ܟܬܝܒܬܐ ܝܗܘܐ ܒܐܢܝ ܐܬܘܬ̈ܐ. ܗܐ، ܗܐ. ܠܝܬ ܗܘܐ. ܐܘܦ ܒܚܫܒܢ ܐܘܦ ܒܢܦܠܬܐ ܕܒܒܠ ܒܬܪ ܗܕܐ، 503 ܝܗܘܐ. ܐܘܦ ܐܝܓܗ ܠܝܬ. ܒܣ ܐܝܢܐ ܐܡܪܝ ܝܗܘܕܝ̈ܐ، ܐܝܡܢ ܝܢܐ ܟܬܝܒܐ ܐܢܝ ܐܘܪܝܬܐ، ܘܟܬܝܒܐ ܝܢܐ ܐܡܪܝ بخط الآشوري المربع. ܕܝܗܘܐ ܟܬܝܒܐ ܐܢܝ ܓܘ ܒܒܠ. ܡܥܢܝܐ ܐܝܓܗ ܐܝܬ ܗܘܐ ܐܢܝ ܐܬܘܬ̈ܐ ܡܚܕܢ̈ܐ، أبجد ܗܘܙ، ܦܝܫܬܐ ܝܗܘܐ ܡܘܦܠܚܬܐ، ܐܝܢܐ ܠܐ ܝܗܘܐ ܦܪܝܣܬܐ ܘܦܝܫܬܐ ܓܘ ܐܡܦܪܛܘܪܘܬܐ. ܐܚܢܢ، ܐܝܟ ܕܝܕܥܚ إنه ܒܬܪ ܡܫܝܚܝܘܬܐ ܡܘܦܠܚܝ ܚܕ ܐܠܦ ܒܝܬ ܓܡܠ. ܒܣܝܡܐ ܪܒܐ. ܫܝܢ. ܦܓܪ. ܒܣܝܡܐ ܡܢ ܗܡ، ܒܣ ܐܢܐ ܐܝܬ ܚܕܟܡܐ ܒܘܩܪ̈ܐ ܒܘܬ ܡܠܦܢ̈ܐ ܕܝܢܐ ܐܕܝܐ، ܕܝܢܐ ܡܠܦܢ̈ܐ ܟܠ ܝܢܐ ܓܘ ܐܬܪܐ، ܝܢܐ ܓܘ ܬܒܝܠ. ܟܠ ܚܒܪܐ، ܟܠ ܚܕܟܡܐ ܚܒܪ̈ܢܐ، ܣܘܟܠܐ ܕܝܗ ܝܠܗ، ܗܘ ܚܒܪܐ ܒܕܠ ܒܚܕ ܫܟܠ ܐܚܪܢܐ، ܠܐ ܝܠܗ ܐܢܐ. ܝܥܢܝ ܐܟ ܐܢܐ ܒܥܕܢܐ ܕܝܚ دكتور ܐܠܝܫܥ ܡܠܟܘ، ܪܒܝ ܣܝܡ ܠܟ، صح، ܕܘܙ. ܩܡ ܐܡܪܢ ܠܗ، ܓܪܓ ܗܘܐ ܚܕ ܡܘܬܒܐ ܩܐ ܕܐܢܐ ܡܠܦܢ̈ܐ، ܩܕ ܐܢܐ ܡܢܕܝܢ̈ܐ ܡܫܪܪܝ ܠܗ ܘܕܝܪܐ ܩܕ ܡܚܬܡܪܘ ܚܕ، ܐܘ ܦܪܩ، ܐܘ ܦܐܫ، ܩܡܘ ܠܐ ܟܠܗ ܝܬܒܝ ܐܬܝ ܠܚܕ، ܐܡܪܚ صياغة ܬܘܝܐ ܕܘܙ. ܝܥܢܝ ܚܕ ܡܪܐ ܪܒܐ ܓܘܪܐ، ܕܝܢ ܘܪܐ ܒܕܐܢܐ ܦܬܘܬ̈ܐ وصفحات ܕܝܠܢ، ܐܘ ܟܬܒܐ ܝܠܗ ܚܕ ܡܢܕܝ، ܐܘ ܟܬܒܐ ܝܠܗ ܚܕ ܡܢܕܝ. ܘܐܟ ܕܝܬ ܩܪܝܐ مقالات، ܐܢܐ ܡܢܕܝܢ̈ܐ ܩܢܐ، ܟܠ ܚܕ ܡܢܕܝ ܟܬܒܐ ܝܠܗ. ܗܕܝܐ ܦܝܫܠܢ تشويش. تشويش، ܐܝ. ܝܥܢܝ ܐܟܐ ܒܛܠܒܐ ܡܢ ܟܠ ܡܠܦܢ̈ܐ ܕܝܢ، ܐܘ ܡܢܕܝ ܓܪܓ ܝܬܒܝ ܚܕ ܕܘܟܬܐ ܘܥܒܕܝ ܠܗ. ܕܘܙ، ܐܢܐ ܓܪܓ ܗܘܝ ܠܢ ܡܘܬܒܐ ܕܠܫܢܐ. ܐܢܝ ܡܠܫܢܢ̈ܐ ܓܡܥܝ، ܐܢܝ ܒܠܥܘܕܠܐ ܕܥܒܕܝ ܕܘܪܫܐ، ܡܐܟ ܕܐܡܪܢ، ܘܡܫܟܚܝ ܐܢ ܚܒܪ̈ܐ، ܐܢ ܚܫܚܬ̈ܐ، ܓܪܓ ܦܝܫܝ ܡܘܦܠܚܐ ܡܢ ܓܒܐ ܕܟܠ. ܘܐܢܝ ܦܪܣܝ ܠܗܘܢ، ܘܟܠ، مثلا، ܐܢܝ ܦܪܣ ܩܠܐ، ܦܪܣ ܚܙܘܐ، ܣܦܪܝܘܡܐ، ܟܠܗ ܓܪܓ ܡܘܦܠܚܝ ܗܪ ܐܢ ܚܫܚܬ̈ܐ. ܩܡܘܕܝ؟ ܩܕ ܗܘܝ، ܝܥܢܝ، ܕܐܡܪܬ تعميم، ܩܐ ܟܠܗ إنه ܐܢܝ ܝܢܐ، ܐܢܝ ܕܦܝܫܝ، ܝܥܢܝ، ܦܝܫܝ ܥܒܝܕܐ اعتماد ܐܠܝܗܝ. ܐܕܝܐ ܟܠ ܚܕ ܗܘܠܗ ܦܠܚܐ ܩܐ ܓܢܗ. ܟܠ ܚܕ، ܟܠ ܚܕ ܗܘܠܗ ܦܠܚܐ ܩܐ ܓܢܗ، ܒܚܫܒܐ ܚܒܪ̈ܢܐ، ܡܚܫܒܐ ܐܝܟ ܦܪܡܝܬܐ، ܐܝܟ ܡܨܝܬܐ. ܐܕܝܐ ܡܢ ܚܕ ܓܒܐ ܨܦܝܝ ܝܠܗ، ܝܥܢܝ ܬܗܘܝ ܒܣܝܡ̈ܐ ܪܒܐ ܐܢܝ ܗܘܢܐ ܒܐܟܠܐ ܚܡ. ܐܝܢܐ ܐܚܢܢ ܒܨܘܪܐ ܝܘܚ ܠܪܝܙܐ. ܠܕܟܐ ܕܡܨܐ ܓܡܥ ܠܗ ܐܢܝ ܡܠܫܢܢ̈ܐ ܘܡܬܒ ܠܗ ܡܘܕܠܐ. ܠܐ ܝܠܗ ܪܘܝܐ. ܘܚܕ ܒܚܕܪܐ ܒܬܪ ܚܕ ܡܨܐ ܟܐ ܦܝܫ ܠܗ ܐܢܝ، ܥܕܬܐ ܠܐ ܝܠܗ ܒܥܒܕܐ، ܠܐ ܝܠܗ ܫܘܠܐ. ܐܬܪܐ ܐܝܬ ܠܗ ܡܢ ܠܫܢܐ ܕܝܡܐ، ܒܣ ܐܝܓܗ ܕܝܠܗ ܛܠܒܐ ܠܐ ܝܠܗ ܚܫܚܐ. ܐܝܓܗ ܕܝܠܗ ܐܢܝ ܟܡܐ ܓܗ̈ܐ ܝܬܒ ܠܗ ܡܘܬܒܐ ܬܡܐ ܘܕܪܫܐ ܝܠܗ ܒܠܫܢܐ ܕܝܡܐ، ܒܣ ܡܢ ܬܝܡܢ ܠܐ ܝܠܗ ܫܪܘܝܐ ܡܢܗ. ܝܥܢܝ ܩܡ ܬܪܝ ܫܢ̈ܐ ܠܫܢܐ ܛܠܝܒܐ ܡܢ ܟܠ ܚܕ ܟܬܒܐ ܩܕ ܐܙܠ ܗܘܐ ܒܠܟܐ ܬܠܬܐ ܦܪ̈ܨܘܦܐ ܠܐ ܝܠܗ ܚܝܫܐ. ܝܥܢܝ ܐܢܐ ܠܫܢܐ ܓܢܝ ܟܬܒܢ ܘܒܣ ܠܝܬ ܠܝ ܫܘܠܐ ܡܢ ܐܚܪ̈ܢܐ. ܐܟܐ ܝܠܗ ܡܪܥܐ. ܝܥܢܝ ܟܡܐ ܕܐܢܐ ܝܠܦܐ ܐܢܐ، ܐܝܢܐ ܫܩܠܢ ܬܚܡܢܬܐ ܕܝܘܟ، ܕܘܟܪܢܐ ܕܘܟܪܢܐ، ܒܘܫ ܡܨܚ. ܗܠܒܬ. ܠܐ، ܐܘܐ ܚܕ ܡܢܕܝ ܪܒܐ ܐܠܨܝܐ ܓܪܓ ܗܘܝ ܠܢ ܚܕ ܡܘܬܒܐ ܕܠܫܢܐ. ܓܪܓ ܗܘܝ ܠܢ. ܝܥܢܝ ܡܚܘܪ ܚܕܝܬܢ ܐܢܐ ܙܡܝܪ̈ܝܬܐ ܝܠܗ ܘܐܢܐ ܕܝܪ̈ܐ ܙܥܘܪ̈ܐ. ܝܥܢܝ ܚܙܝܢ ܪܒܐ ܡܢܕܝܢ̈ܐ ܓܘܗ، ܠܐ ܝܠܗ ܡܕܘܩܐ ܡܢ ܠܫܢܐ، ܘܐܢܝ ܓܢܗ ܡܘܬܚ ܡܚܒܪ̈ܢܐ، ܕܝܫܢ ܐܚܬܢ ܓܘ. ܒܣܝܡܐ ܪܒܐ ܦܠܚܐ ܝܠܗ ܘܝܩܪ ܝܠܗ ܙܥܘܪ̈ܐ. ܐܝܬ ܐܢܫ̈ܐ ܕܥܪܝ ܠܠܟܣܝܩܘܢ، ܫܩܠܝ ܡܓܒܝ ܚܒܪ̈ܢܐ، ܚܕ ܚܕ ܓܗ̈ܐ، ܝܥܢܝ، ܐܘ ܪܒܐ ܓܗ̈ܐ ܠܐ ܗܘܝ ܠܚܝܡܐ ܠܘ ܡܥܢܝܐ ܕܐܢܝ ܒܥܝ ܐܡܪܝ ܠܗ. ܐܝܬ ܗܕܟܐ ܗܘܝ. ܝܥܢܝ، ܕܗܘܝ ܠܢ ܚܕ ܣܝܥܬܐ ܩܐ ܠܫܢܐ، ܪܒܐ ܚܕ ܡܢܕܝ ܐܢܢܩܝܐ ܝܠܗ، ܐܝܢܐ ܚܕ ܡܢܕܝ ܡܦܫܡܢܐ ܝܠܗ. ܗܠܒܬ، ܒܘܩܪܐ ܬܪܝ ܝܠܗ ܠܟܣܝܩܘܢ ܕܐܝܬܠܢ، ܝܥܢܝ، تقريباً ܐܝܬܠܢ ܥܢ ܕܝܠܗ ܕܝܗ تقريباً ܫܒܥܐ ܠܟܣܝܩܘܢ ܝܠܗ. ܝܠܗ ܬܐܘܡܐ ܥܒܕܘ، ܐܘܓܢ ܡܢܐ، ܘܒܢܝܡܝܢ ܚܕܕ، ܘܥܘܕܝܫܘܥ ܡܠܟܘ ܝܠܗ، ܘܩܫܐ ܥܡܘܕܢܝ، ܝܥܢܝ تقريباً ܐܝܬܠܢ ܚܕ 10، ܗܡ ܐܡܪܚ 11 ܝܢܐ. ܐܝܬܠܢ ܐܒܪ ܡܗܠܘܠ ܐܝܬܠܢ. ܐܘ ܩܪܐ ܠܗ ܠܟܣܝܩܘܢ ܐܬܘܪܝܐ، ܐܘ ܩܪܐ ܠܗ ܠܟܣܝܩܘܢ ܟܠܕܢܝܐ، ܐܘ ܩܪܐ ܠܗ ܠܟܣܝܩܘܢ ܣܘܪܝܝܐ، ܐܝ ܗܪ ܐܝ. ܗܪ ܗܕܟܐ. ܗܝ ܡܚܡܪ ܒܪ ܐܚܪܢܐ ܝܢܐ. ܒܝܘܩܪܐ ܝܢܐ ܒܝܢܝ، ܡܪܐ ܠܐܟܐ ܝܠܗ. ܐܘ ܩܛܪܐ ܕܝܢ ܐܡܢܝܐ ܝܢܐ، ܒܣ ܐܟܐ ܝܠܗ ܗܡ ܚܕ ܡܪܐ ܓܘܢ، ܐܬܘܪ̈ܝܐ ܠܐ ܝܢܐ. ܐܘ ܕܐܡܪܘ ܗܢܐ ܟܠܕܝܐ. ܐܬܐ ܒܪܘܢܐ ܕܐܡܪܘ ܕܐܟܝ، ܐܘ ܡܘܕܝ ܡܪܐ ܗܘ ܟܠܕܝܐ. ܡܘ ܒܐܡܪܬ ܠܗ؟ ܘܠܐ ܩܪܐ ܠܗ ܓܢܕܝ ܟܠܕܝܐ، ܡܪܐ ܩܫܐ، ܡܪܐ ܟܠܕܝܐ ܠܐ ܓܒܪܢ ܠܗ. ܦܐ ܚܕ ܡܪܐ ܓܘܢ، ܒܣܝܡܐ ܪܒܐ. ܪܒܝ، ܒܚܕ ܓܗܐ ܚܕ ܝܗܘܕܝ ܓܘ ܣܡܝܪܐ، ܓܘ ܡܘܕܝ ܫܡܐ ܕܝܗ، ܓܘ ܝܣܪܝܠ. ܐܡܝܪܗ ܐܚܢܝ ܝܘܚ ܦܪܝܫܐ ܡܢ ܥܕܬܐ، ܡܢ ܝܗܘܕܝ̈ܐ، ܐܚܢܝ ܝܘܚ ܐܬܘܪ̈ܝܐ. ܝܘܚ ܐܬܘܪ̈ܝܐ، ܐܘ ܟܬܒܐ ܕܝܢ ܐܬܘܪܝܐ، ܐܡܝܪܗ ܬܘܪܬ ܝܠܗ ܟܬܝܒܐ ܠܗ، ܝܠܗ ܒܠܫܢܐ ܕܝܢ ܐܬܘܪܝܐ ܟܬܝܒܐ ܠܗ. ܝܠܗ ܬܘܪܬ ܒܠܫܢܐ ܐܬܘܪܝܐ ܟܬܝܒܐ ܠܗ ܝܗܘܕܝ̈ܐ. ܬܠܡܘܕ، ܐܡܪܝ ܟܬܒܐ ܕܬܠܡܘܕ ܟܬܝܒܐ ܒܠܫܢܐ ܐܬܘܪܝܐ. ܐܝܬ ܠܗ ܒܕܗܘ ܙܒܢܐ. ܒܗܘ ܙܒܢܐ ܟܬܝܒܐ ܝܠܗ. ܐܘܐ ܐܝܬ ܠܗ ܡܪܐ ܕܝܢ ܐܢܫ̈ܐ، ܡܪܐ ܐܚܢܝ ܐܬܘܪ̈ܝܐ ܝܘܚ، ܘܠܫܢܐ ܐܝܬ ܠܢ ܓܢܢ ܘܟܠ ܡܢܕܝ. ܘܒܠܟܐ ܚܙܝܬ ܠܗ ܓܘ ܬܠܒܝܙܝܘܢ، ܓܘ ܫܡܝܥܐ. ܐܚܪܢܐ ܐܕܝܐ، ܐܢ ܐܡܪܚ ܐܕܝܐ ܗܘ ܠܫܢܐ ܕܝܢ ܟܬܝܒܐ ܒܠܟܐ 800 ܩܕܡ ܡܫܝܚܐ، ܝܥܢܝ ܒܬ ܗܘܐ ܟܬܝܒܐ، ܘܦܝܫܐ ܝܠܗ ܠܫܢܐ ܩܬܝܗܝ. ܐܕܝܐ ܐܚܢܢ ܐܕܝܘܡ ܝܘܡܐ، ܐܚܪܢܐ ܐܚܢܢ ܡܚܙܐ ܠܢ ܦܠܛ ܠܢ ܒܪܒܐ ܓܓܠ̈ܐ. ܚܒܛ ܠܢ ܒܪܒܐ ܥܠܡܐ ܐܝܓܗ، ܡܢ ܥܪܒܝܐ ܚܒܛ ܠܢ، ܡܢ ܝܘܢܝܐ ܚܒܛ ܠܢ، ܫܩܠ ܠܢ ܘܗܠ ܠܢ ܡܢ ܪܒܐ. ܐܕܝܘܡ ܝܘܡܐ ܡܛܐ ܠܗ ܒܝܢ ܐܘܐ ܠܫܢܐ ܕܝܘܚ ܐܕܝܐ ܗܡܙܘܡܐ ܒܝܗ ܘܦܪܡܘܝܐ ܝܘܚ ܐܠܗ. ܐܝܐ ܐܘܐ ܠܐ ܡܨܚ ܐܡܪܚ 100 ܓܘ 100 ܗܘ ܐܬܘܪܝܐ ܐܟܕܝܐ ܝܠܗ. ܣܒܒ ܚܒܛ ܠܗ ܪܒܐ ܡܢܗ. ܐܚܪܢܐ ܐܘܐ ܠܫܢܐ ܕܝܢ ܝܠܗ. ܐܚܢܢ ܐܕܝܘܡ ܝܘܡܐ ܕܝܘܚ ܒܚܝܐ، ܕܝܘܚ ܒܐܡܪܐ ܓܢܢ ܐܢ ܐܬܘܪ̈ܝܐ، ܝܢ ܕܝܘܚ ܒܐܡܪܐ ܓܢܢ ܟܠܕܢܝ̈ܐ، ܝܢ ܣܘܪܝܝܐ، ܐܘܐ ܝܠܗ ܠܫܢܐ ܕܝܘܚ ܗܡܙܘܡܐ ܒܝܗ. ܐܘܐ ܐܚܢܢ ܒܥܝܚ ܡܚܡܚ ܠܗ، ܘܐܘܐ ܒܥܝܚ ܡܛܘܪܚ ܠܗ. ܕܐܟܝ ܡܛܘܪܚ ܠܗ؟ ܡܐܟ ܕܐܡܝܪܢ إنه ܓܪܓ ܝܕܥܚ ܬܘܪܨ ܡܡܠܠܐ ܕܝܗ، ܘܐܝܬܠܢ ܐܢܝ ܠܟܣܝܩܘܢ̈ܐ، ܐܢܝ ܡܠܦܢ̈ܐ ܕܩܕܡ ܡܢܢ، ܡܢ ܬܐܘܡܐ ܥܒܕܘ ܘܒܬ ܡܢܗ ܘܝܘܣܦ ܩܠܝܬܐ ܘܐܚܪ̈ܢܐ ܐܢ ܕܦܠܚ ܠܗ، ܡܩܘܝܬܐ ܕܐܘܐ ܠܫܢܐ، ܡܛܘܪܬܐ ܕܐܘܐ ܠܫܢܐ، ܐܚܢܢ ܒܓܘܓܚ ܒܪܐ ܒܪܐ ܘܚܡܚ ܠܗ ܠܫܢܐ ܕܝܢ ܘܡܛܘܪܚ ܠܗ ܐܝܟ ܕܝܠܗ ܐܕܝܐ. ܐܕܝܐ ܒܠܟܐ ܠܐ ܡܨܚ ܕܥܪܚ ܠܗܘ ܠܫܢܐ ܕܝܢܐ ܐܢܝ ܟܬܝܒ̈ܐ ܝܗܘܕܝ̈ܐ ܩܕܡ 800 ܫܢ̈ܐ. ܐܝܬ ܪܒܐ ܦܘܪܫܘܢܝܐ. ܐܝܢܐ ممكن ܫܩܠܚ ܪܒܐ ܡܢ ܚܒܪ̈ܐ ܕܝܢ، ܒܚܫܚ ܚܒܪ̈ܐ ܚܕ̈ܬܐ، ܡܐܟ ܕܐܡܝܪܢ ܡܨܚ ܕܥܪܚ ܠܐܟܕܝܐ، ܡܨܚ ܕܥܪܚ ܠܪܒܐ ܡܢ ܠܫܢ̈ܐ ܕܝܢ ܕܝܢܐ ܗܘܝܐ، ܡܨܚ ܫܩܠܚ ܡܢ ܐܘܦ ܠܫܢܐ ܥܪܒܝܐ، ܡܨܚ ܡܕܝܢܚ ܚܒܪ̈ܢܐ ܐܚܪ̈ܢܐ. ܦܩܕ. ܦܩܕ ܪܒܝ ܩܫܐ. ܗܠܒܬ، ܗܕ ܪܒܐ ܒܣܝܡܐ، ܚܕ ܡܠܘܐܐ ܥܒܕ ܠܘܟ ܪܒܐ ܥܡܩܝܐ ܘܐܠܨܝܐ ܘܪܒܐ ܓܘܪܐ. ܟܐ ܐܝܬ ܠܝ ܚܕܟܡܐ ܡܘܕܥܢܘܝܬ̈ܐ ܒܥܝܢ ܐܡܪܢ ܠܗ. ܡܘܢܓܘܠܝ̈ܐ، ܠܐ ܝܗܘܐ ܕܪܩܘܒܠ ܡܫܝܚܝ̈ܐ، ܐܢ ܩܕܡܝ̈ܐ. ܡܣܒܒ ܗܘܠܟܘ، ܐܚܢܢ ܗܘܠܟܘ ܓܘ ܡܕܪܣܐ، ܡܣܒܒ ܛܪܝܚ ܓܘ ܡܕܪܣܐ ܕܡܫܠܡܢܘܬܐ، ܡܫܠܡܢ̈ܐ ܕܥܪ̈ܒܝܐ، ܗܠܒܬ ܐܢܝ تاريخ ܚܕ ܦܨܠܐ ܐܚܪܢܐ ܝܢܐ ܥܒܝܕܗ ܩܕ ܗܘ ܫܢ̈ܐ ܠܚܝܡܐ ܩܬܝܗܝ. ܐܝܢܐ ܕܘܙ ܗܘܠܟܘ، ܟܐ ܚܫܒܝ ܠܗ ܪܒܐ ܚܪܒܐ ܘܠܐ ܚܘܬܡܐ، ܗܘܠܟܘ ܠܐ ܝܗܘܐ ܕܪܩܘܒܠ ܡܫܝܚܝ̈ܐ. بالعكس، ܐܬܐ ܠܗ ܩܕ ܚܡܝ ܗܘܐ ܡܫܝܚܝ̈ܐ ܡܢ ܡܫܠܡܢ̈ܐ. ܣܒܒ ܗܘ ولو ܠܐ ܝܗܘܐ ܡܫܝܚܝܐ، ܐܦܢ ܠܐ ܝܗܘܐ ܡܫܝܚܝܐ، ܐܚܟܝ ܐܝܬ ܗܘܐ ܠܗ ܬܫܥܐ ܒܟܬܬ̈ܐ، ܗܝ ܒܟܬܗ ܓܘܪܬܐ ܩܕܡܝܬܐ، ܐܡܪܝ ܗܘܐ ܕܘܩܘܣ ܚܬܘܢ، ܫܡܐ ܕܝܗ، ܐܝܐ ܕܘܩܘܣ ܚܬܘܢ ܝܗܘܐ ܡܫܝܚܝܬܐ. ܘܝܗܘܐ ܥܕܬܐ ܕܡܕܢܚܐ، ܐܣܛܘܪܢܝܬܐ، ܘܐܝܢ ܒܪܘܢܗ. ܐܝܢ ܐܡܝܪܬܐ ܝܗܘܐ ܩܬܗ ܩܕ ܪܒܐ ܡܫܝܚܝ̈ܐ ܕܘܢܐ ܦܝܫܐ ܥܒܝܕܐ ܓܘܢܓܪܐ ܡܢ ܡܫܠܡܢܘܬܐ ܘܡܢܕܝ ܠܐ ܚܘܬܡܐ، ܗܘ ܐܬܐ ܠܗ، ܘܒܣ ܡܚܝ ܠܗ ܩܐ ܡܫܠܡܢ̈ܐ. ܦܐ ܝܐܡܪ ܓܘ تاريخ، ܐܢܐ ܬܘܪܓܡܗ ܚܕ ܟܬܒܐ ܡܫܚܠܦܬܐ ܠܗ ܒܬܪ ܚܕ ܥܕܢܐ، ܬܘܪܓܡܗ ܠܥܪܒܝ ܒܠܫܢܐ ܕܐܢܓܠܝܣ. ܒܐܡܪܐ ܩܕ ܐܝܡܢ ܕܗܘܠܟܘ ܐܬܐ ܠܗ ܠܒܓܕܕ، ܟܪ̈ܣܛܝܢܐ ܕܒܓܕܕ ܟܠ ܠܒܝܫ ܠܗܘܢ ܓܘܠ̈ܐ ܫܦܝܪ̈ܐ ܘܦܠܛ ܠܗܘܢ ܩܕܡܬܗ. ܣܒܒ ܫܡܝܥܐ ܝܗܘܐ ܩܕ ܗܘܠܟܘ ܐܬܝܐ ܝܠܗ ܩܕ ܦܪܩ ܠܗܘܢ ܡܢ ܡܫܠܡܢ̈ܐ. ܘܒܕܐܗܐ ܗܘ ܡܚܝ ܠܗ ܡܫܠܡܢ̈ܐ ܪܒܐ ܛܠܐ ܚܘܬܡܐ، ܘܐܝܢܐ ܥܒܕ ܠܗ ܕܡܐ ܚܪܒܐ ܟܕ ܐܢ ܟܬܒܐ ܕܐܝܬ ܗܘܐ ܓܘ ܐܢ ܦܪܩ ܓܘ ܕܓܠܐ ܝܕܥܚ ܩܪܝܚ. ܐܝܢܐ ܐܢ ܟܬܒܐ ܣܗܡܐ ܙܘܕܐ ܝܗܘܐ ܕܩܘܪܐܢ، ܡܐ ܩܘܪܐܢ ܐܢ ܟܬܒܐ ܟܪܘܟܐ ܕܐܝܬ ܠܢ، ܕܝܢܐ ܕܝ ܦܠܘܛܝܬܐ ܚܛܝܐ. المهم، ܐܝܢܐ ܠܐ ܝܗܘܐ ܐܚܟܝ ܗܘ ܕܡܚܝ ܠܗ ܠܟܪ̈ܣܛܝܢܐ ܝܗܘܐ ܬܝܡܘܪܠܢܓ، ܡܫ ܡܫܠܡܢ̈ܐ. ܗܘܠܟܘ ܠܐ ܝܗܘܐ. ܠܐ ܗܘܠܟܘ ܠܐ ܓܢܓܝܣ ܚܐܢ. ܓܢܓܝܣ ܚܐܢ ܕܪܩܘܒܠ ܟܠ ܝܗܘܐ. ܗܘܠܟܘ ܕܪܩܘܒܠ ܡܫܠܡܢ̈ܐ ܝܗܘܐ. ܬܝܡܘܪܠܢܓ ܡܘܫܠܡ ܠܗ ܫܢܬܐ ܕ1369، ܬܝܡܘܪܠܢܓ ܐܝܡܢ ܕܒܬܪ ܡܘܫܠܡ ܠܗ، ܡܘܡܝ ܠܗ ܐܡܝܪܗ ܒܬ ܓܪܕܢܐ ܟܪܣܛܝܢܘܬܐ ܡܢ ܟܠܗ ܐܣܝܐ ܘܡܩܡܢ ܕܝܢܐ ܕܚܩ، ܕܝܢܐ ܕܡܫܠܡܢܘܬܐ. ܗܘ ܐܬܐ ܠܗ ܒܚܕ ܓܝܫ ܚܝܠܢܐ ܡܢ ܬܡܐ، ܣܡܪܩܢܕ ܘܕܘܟܢ̈ܐ، ܠܓܒ ܕܝܢ ܥܒܕ ܠܗ ܗܘ ܡܢܕܝ ܕܥܒܕ ܠܗ، ܐܚܪܢܐ ܕܐܟܝ ܐܡܪܘܟ ܪܒܐ ܨܦܝܝ. ܡܕܪܫܝܬܐ ܦܝܫܠܗ ܩܬܢ ܘܠܐ ܕܝܪ̈ܐ ܠܐ ܚܘܬܡܐ ܟܠܗ ܒܘܪܒܙ ܠܗܘܢ ܥܪܩ ܠܗܘܢ. ܗܝ ܥܕܢܐ ܕܐܟܝ ܣܗܡܐ ܓܘܪܐ ܣܩ ܠܗܘܢ ܠܗܟܪܝ. ܠܕܐܢܝ ܛܘܪ̈ܢܐ ܩܕ ܓܢܝܗܝ ܚܡܝ ܠܗ. ܝܥܢܝ ܣܩ ܠܗܘܢ ܟܠܗ ܡܢ ܡܐܟܐ، ܡܢ ܒܓܕܕ ܝܗܘܐ. ܡܢ ܒܓܕܕ، ܡܢ ܐܪܒܝܠ، ܡܢ ܕܫܬܐ ܕܢܝܢܘܐ، ܡܢ ܡܘܨܠ، ܡܢ ܕܫܬܐ ܕܢܝܢܘܐ، ܡܢ ܕܐܢܝ ܣܩ ܠܗܘܢ ܬܡܐ، ܚܕ ܣܗܡܐ ܦܝܫ ܠܗܘܢ ܩܛܝܠܐ، ܚܕ ܣܗܡܐ ܡܘܫܠܡ ܠܗܘܢ. ܐܚܢܢ ܐܝܬܠܢ ܪܒܐ ܐܬܘܪ̈ܝܐ ܡܘܫܠܡܐ ܝܢܐ ܒܥܕܢܗ. ܐܝܢܐ ܡܘܕܝ، ܟܠ ܐܬܘܪܝܐ ܕܝܠܗ ܡܘܫܠܡܐ، ܐܢ ܝܗܘܐ ܒܚܝܐ ܓܘ ܚܕ ܟܪܝܟܘܬܐ، ܝܥܢܝ محيط ܕܥܪ̈ܒܝܐ ܝܗܘܐ، ܗܘܐ ܠܗ ܥܪܒܝܐ ܘܫܩܠ ܠܗ ܫܡܐ. ܐܢ ܝܗܘܐ ܒܚܝܐ ܓܘ ܚܕ ܟܪܝܟܘܬܐ ܕܬܘܪܟܝܐ، ܗܘܐ ܠܗ ܬܘܪܟܝܐ. ܐܢ ܝܗܘܐ ܒܚܝܐ ܓܘ ܚܕ ܟܪܝܟܘܬܐ ܕܦܪܣܝܐ، ܗܘܐ ܠܗ ܦܪܣܝܐ. ܐܝܡܢ ܡܘܫܠܡ ܠܗ، ܫܒܩ ܠܗ ܐܘܦ ܐܘܡܬܗ، ܐܘܦ ܠܫܢܗ. ܐܝܢܐ ܚܕ ܣܗܡܐ ܥܪܩ ܠܗܘܢ، ܣܩ ܠܗܘܢ ܠܕܐܢܝ ܛܘܪ̈ܢܐ ܫܩܝܦ̈ܐ، ܓܘ ܕܐܢܝ ܫܩܝܦ̈ܐ ܪܒܐ ܥܣܩ̈ܐ. ܟܢܘ ܪܒܐ ܥܣܩ̈ܐ. ܪܒܐ ܟܬܘܢ̈ܐ ܕܝܢܐ ܚܝܫܐ ܚܙܝܐ ܝܢܐ ܐܡܝܪܐ ܝܢܐ، ܐܢܐ ܩܪܝܐ ܩܪܝܢ. ܬܡܐ ܩܕ ܡܨܝ ܚܡܝ ܠܗ ܐܝܬܘܬܗ، ܫܡܗ، ܠܫܢܗ ܘܬܘܕܝܬܗ ܟܪܣܛܝܢܐ. ܐܝܢܐ ܬܡܐ ܡܘ ܠܝܬ ܗܘܐ ܡܢ ܐܚܪܢܐ ܦܝܫܐ، ܠܐ ܟܬܒ̈ܐ، ܠܐ ܡܠܦܢ̈ܐ، ܠܐ ܡܕܪܫܝܬܐ، ܠܐ ܗܝܟ ܡܢܕܝ. ܡܢ ܗܕܟ ܥܒܪܗ ܡܠܬܢ ܥܡ ܥܕܬܐ، ܣܒܒ ܥܕܬܐ ܕܢܣܛܘܪܢܝܘܬܐ ܩܪܝ ܗܘܐ ܠܗ ܡܕܢܚܐ، ܝܠܗ ܥܕܬܐ ܕܐܬܘܪ̈ܝܐ، ܐܬܘܪ̈ܝܐ ܝܢܐ ܫܘܬܐܣܐ. ܣܒܒ ܐܢܝ ܥܕܬ̈ܐ ܕܐܡܪܝ، ܠܐ ܝܢܐ ܥܕܬ̈ܐ ܕܡܫܝܚܐ. ܠܐ ܝܠܗ ܡܫܝܚܐ ܫܘܬܐܣܐ. ܐܝܢܐ ܐܢܫ̈ܐ ܝܢܐ ܫܘܬܐܣܐ. ܐܚܢܢ ܠܡܠܦܢܘܬܐ ܕܡܫܝܚܐ. ܦܐ ܟܠ ܚܕ ܡܠܬ ܒܐܝܬ ܠܗ ܠܫܢܐ ܕܓܢܗ، ܐܝܡܢ ܕܫܘܬܐܣ ܠܗ ܥܕܬܐ ܠܡܠܦܢܘܬܐ ܕܫܠܝܚ̈ܐ ܡܘܝܐ ܠܗ، ܐܘܢܓܠܝܘܢ، ܣܒܪܬܐ ܡܚܝܢܬܐ ܝܡܪܚ ܠܗ، ܩܡ ܫܬܐܣܝ ܠܗ ܒܠܫܢܐ ܘܒكولتور، ܝܥܢܝ ثقافة، ܡܪܕܘܬܐ ܕܝܗ، ܘܣܦܪܝܘܬܐ ܕܝܗ، ܘܠܫܢܐ ܕܝܗ. ܐܡܪܘܟ ܐܝܢܐ ܚܪܬܐ ܥܒܪ ܠܗܘܢ، ܐܡܪܘܟ ܪܒܐ ܨܦܝܝ، ܐܝܡܢ ܕܥܒܪܗ ܚܕܟܡܐ ܬܐܘܠܘܓܝܐ ܕܝܘܢܝ̈ܐ ܓܘܢ، ܚܕܟܡܐ ܚܒܪ̈ܢܐ ܚܕܬ̈ܐ ܕܐܚܢܢ ܠܝܬ ܗܘܐ ܠܢ، ܗܪ ܗܕܟ ܙܐ ܝܘܢܝ̈ܐ ܫܩܝܠܐ ܝܢܐ ܡܢܢ. ܩܐ ܛܘܦܣܐ ܩܢܘܡܐ، ܚܕ ܚܒܪܐ ܕܝܢ، ܐܬܘܪܝܐ أصلي، ܐܬܘܪܝܐ أصلي. ܘܦܪܨܘܦܐ ولو ܐܬܝܐ ܝܠܗ ܡܢ ܝܘܢܝ̈ܐ، ܐܝܢܐ ܐܘܦ ܗܘ ܐܝܬ ܠܗ ܚܕ ܐܘܦ ܚܕ dimension ܐܚܪܢܐ، ܦܪܨܘܦܐ، ܠܐ ܝܠܗ ܩܢܘܡܐ. ܚܕ ܡܢܕܝ ܐܚܪܢܐ ܐܝܬ ܠܗ ܓܘ ܬܐܘܠܘܓܝܐ. المهم، ܪܒܐ ܕܘܙ ܐܡܪܘܟ، ܐܚܟܝ ܐܢܐ ܡܢܕܝ. ܚܪܬܐ ܐܝܬ ܠܝ ܚܕ ܢܘܩܙܐ ܐܚܪܢܐ ܝܗܘܐ مهم ܒܥܝܢ ܗܡܙܡܢ ܗܘܐ ܝܠܗ ܐܗܐ ܠܫܢܐ ܕܐܡܪܐ ܐܢ ܠܟܣܝܩܘܢ ܬܐܘܡܐ ܘܐܚܪܢܐ ܐܚܪܢܐ. ܠܐܟܐ ܐܚܢܢ ܐܝܟ ܕܥܘܕܝܫܘܥ ܡܠܟܘ ܚܕ ܓܗܐ ܐܡܝܪܐ ܝܗܘܐ ܘܟܬܝܒܐ ܝܗܘܐ ܩܕ ܘܐܢܐ ܠܐ ܝܘܢ ܗܘܐ ܪܙܝ ܡܢܗ، ܥܒܝܕܚ ܕܪܝܫܐ ܡܘܕܠܐ. ܩܕ ܐܘܐ ܠܫܢܐ ܚܕܬܐ ܕܝܐܡܪܚ ܠܗ ܕܝܚ ܗܡܙܘܡܐ ܐܕܝܐ، ܐܘܐ ܠܫܢܐ. ܐܗܐ ܒܘܫ ܥܬܝܩܐ ܝܠܗ ܡܢ ܕܗܘ ܕܐܝܬܢ ܓܘ ܠܟܣܝܩܘܢ ܕܐܘܕܘ ܘܕܐܚܪܢܐ. ܡܢ ܕܐܘܐ ܠܫܢܐ، ܐܗܐ ܠܫܢܐ ܕܐܘܕܘ ܟܠ ܐܢܝ ܠܟܣܝܩܘܢ ܕܝܢܐ ܟܬܝܒܐ ܒܣܘ، ܐܘܐ ܝܠܗ ܠܫܢܐ ܕܐܘܪܗܝ. ܠܐ ܝܠܗ ܠܫܢܐ ܐܟܕܝܐ ܐܬܘܪܝܐ. ܐܟܕܝܐ ܐܬܘܪܝܐ ܚܕ ܦܨܠܐ ܐܚܪܢܐ ܝܗܘܐ. ܘܪܒܐ ܒܘܫ ܩܘܪܒܐ ܝܠܗ، ܐܕܝܐ ܚܙܝ ܐܚܢܢ ܐܗܐ ܠܫܢܐ ܚܕܬܐ ܕܝܐܡܪܚ ܠܗ ܚܕ ܣܘܕܝܐ ܕܝܚ ܗܡܙܘܡܐ، ܐܣܟܝܡܐ ܕܝܗ، صيغة ܕܝܗ، ܠܐ ܝܠܗ ܚܕ ܡܢ ܕܗܘ ܥܬܝܩܐ. ܠܐ، ܠܐ ܝܠܗ ܡܢ ܕܗܘ ܠܫܢܐ، ܐܚܢܢ ܠܫܢܐ ܐܝܬܢܝܐ. ܡܢ، ܝܥܢܝ، ܥܩܪܐ ܕܡܠܬܐ ܟܣܠܢ ܝܠܗ ܒܙܒܢܐ ܕܩܐܡ. ܒܠܫܢܐ ܥܬܝܩܐ ܝܠܗ ܒܙܒܢܐ ܕܕܥܒܪ. ܕܥܒܪ، ܡܓܪܒܝܐ. ܩܪܐ، ܟܬܒ، ܗܕܟܐ ܐܡܪܚ. ܐܘܐ ܚܕ ܦܪܝܫܐ. ܦܠܐܟܐ ܐܢܐ ܒܬ ܒܚܫܒܢ ܪܒܐ ܡܢܢ ܒܓܠܛܚ ܠܗܝ، ܐܝܡܢ ܒܥܝܚ تطبيق ܥܒܕܚ، ܡܥܒܪܚ صيغة ܕܠܫܢܐ ܥܬܝܩܐ ܠܕܐܘܐ ܚܕܬܐ، ܒܠܒܘܠܐ ܝܠܗ. ܠܐ ܗܘܝܐ ܝܠܗ ܕܘܙ ܒܠܫܢܐ ܥܬܝܩܐ، ܘܠܐ ܙܐ ܗܘܝܐ ܝܠܗ ܕܘܙ ܒܠܫܢܐ ܚܕܬܐ. ܦܓܪܓ ܪܒܐ ܗܫܝܪ ܗܘܚ. ܐܢܐ 30 ܫܢ̈ܐ ܓܢܝ ܪܒܐ ܓܘܢܓܪܢ ܒܕܐܝܐ، حتى ܟܐ ܙܕܥܢ ܗܘܐ ܟܬܒܢ ܗܘܐ ܡܣܒܒ ܝܕܥܢ ܒܓܠܛܢ. ܠܐ ܡܨܢ ܟܬܒܢ ܕܘܙ. ܦܪܒܐ ܥܒܕ ܠܝ ܒܕܐܝܐ ܒܘܨܝ ܠܝ ܘܣܘܚܨܝ ܠܝ ܘܚܘܬܡܐ، ܡܛܝ ܠܝ ܠܕܐܝܐ ܐܢ ܕܟܬܒ ܠܝ ܓܘ ܕܗܘ ܟܬܒܐ ܕܝܝ ܕܟܬܒ ܓܪܡܛܝܩܐ ܠܫܢܐ ܐܬܘܪܝܐ ܕܪܝܐ. ܗܫܝܪ ܗܘܚ صيغة ܕܠܫܢܐ، ܠܐ ܡܥܒܪܚ ܗܕܟܐ ܐܢܐ ܡܣܒܒ ܒܘܠܒܠܐ ܗܘܝܐ ܝܠܗ. ܐܝܬܠܢ ܐܚܢܢ ܩܛܪܐ ܓܘ ܠܫܢܐ ܐܘܐ ܚܕܬܐ ܣܘܕܝܐ، ܐܝܬܠܢ ܪܒܐ ܠܥܙ̈ܐ. ܐܝܬܠܢ ܪܒܐ ܠܥܙ̈ܐ، ܘܐܝܬܠܢ ܪܒܐ ܗܢܐ ܣܘܪܥܦܐ، ܟܠ ܠܥܙܐ ܐܝܬܠܗ ܣܘܪܥܦܐ ܦܪܝܫܐ ܡܢ ܕܗܘ ܠܥܙܐ ܐܚܪܢܐ، ܝܥܢܝ. ܠܐ، ܗܡ ܚܕ ܡܢܕܝ، ܒܣ ܠܥܙ̈ܐ لهجات ܝܢܐ. ܠܐ، ܐܝܬ ܪܒܐ ܣܘܪܥܦܐ، ܠܐ ܫܝܢܐ ܡܘܕܠܐ. ܡܢܕܝ ܐܚܪܢܐ ܐܚܢܢ ܒܐܘܐ ܠܥܙܐ ܕܝܢ، ܐܘܐ ܥܡܝܐ، ܝܢ ܣܘܕܝܐ، ܝܥܢܝ ܠܐ ܝܢܐ ܗܘܝܐ ܟܬܝܒ̈ܬܐ ܡܢ ܩܕܡܬܐ، ܕܚܡܝ ܠܗ ܢܛܪܝܬܐ ܡܢ ܩܕܡ 500 ܫܢ̈ܐ ܕܐܟܝ ܗܡܙܡܝ ܗܘܘ ܐܢܫ̈ܐ ܕܝܢ. ܐܕܝܐ ܐܘܐ ܠܫܢܐ ܪܒܐ ܚܒܛ ܠܗ. ܐܝܢܐ ܟܡܐ ܗܘܐ ܩܕܡ 500 ܫܢ̈ܐ ܡܘܕܝ ܐܝܬ ܗܘܐ ܠܢ ܟܬܝܒ̈ܬܐ ܕܡܨܚ ܥܒܕܚ ܦܘܚܡܐ ܡܢܝܗܝ ܐܘܐ ܠܫܢܐ ܘܕܐ. ܩܕ ܡܨܚ ܦܠܛܚ ܠܗ ܕܐܟܝ ܗܘܐ ܐܣܟܝܡܐ ܕܝܗ، ܕܐܟܝ ܝܠܗ ܬܘܪܨ ܡܡܠܠܐ ܕܝܗ، ܕܐܟܝ، ܐܢܐ ܡܢܕܝܢ̈ܐ ܐܘܐ ܩܛܪܐ ܐܢ ܛܠܩ ܠܗ. ܒܬܪ ܗܕܐ ܐܘܐ ܠܫܢܐ ܕܐܘܪܗܝ ܥܒܪܗ، ܝܥܢܝ ܒܚܝܠܐ ܓܘ ܥܠܡܐ ܕܝܢ ܡܢ ܒܐܘܪܚܐ ܕܥܕܬܐ. ܥܕܬܐ ܟܠܗ ܨܠܘܝܬ̈ܐ ܕܝܢ، ܟܠܗ ܨܠܘܝܬ̈ܐ ܕܝܢ، ܐܪܒܥ ܓܗ̈ܐ، ܚܡܫܐ ܓܗ̈ܐ ܓܘ ܝܘܡܐ ܨܠܚ ܒܐܘܐ ܠܫܢܐ. ܝܥܢܝ ܐܘܦܢ ܠܐ ܝܗܘܐ ܠܫܢܐ ܕܝܘܟ، ܦܝܫܠܗ ܠܫܢܐ ܕܝܘܟ ܒܬܪ ܡܬܚܐ 2000 ܫܢ̈ܐ ܘܐܬܝ ܗܪ ܒܬܢܝܐ، ܒܬܢܝܐ، ܒܬܢܝܐ. ܚܙܝ ܓܘ ܕܐܢܝ ܠܥܙ̈ܐ ܕܐܡܪܐ ܪܒܐ ܨܦܝܝ، ܠܝܬ ܗܝܟ ܚܕ ܡܚܕܘ. ܠܐ، ܠܝܬ، ܠܐ. ܠܥܙ̈ܐ ܠܝܬ. ܠܐ، ܠܝܬ. ܡܢ ܕܐܝܐ ܚܙܝ ܠܥܙ̈ܐ ܐܦܢ ܐܚܢܢ ܐܝܬܠܢ ܠܥܙ̈ܐ. ܐܘܐ ܠܥܙ̈ܐ ܕܐܘܪܗܝ ܓܘ ܟܠ ܠܫܢܐ ܕܠܥܙ̈ܐ. ܗܐ، ܐܘܐ ܚܕ ܡܢ ܠܫܢܐ ܦܪܢܣܐ ܐܝܬܠܗܘܢ ܠܥܙ̈ܐ، ܠܫܢܐ ܕܐܠܡܢܝܐ ܐܝܬܠܗܘܢ ܠܥܙ̈ܐ ܦܪ̈ܝܫܐ، ܠܫܢܐ ܕܓܪܡܢ ܐܝܬܠܗܘܢ ܠܥܙ̈ܐ ܦܪ̈ܝܫܐ، ܠܫܢܐ ܕܐܢܓܠܝܣ ܐܝܬܠܗܘܢ ܠܥܙ̈ܐ ܦܪ̈ܝܫܐ. ܓܘ ܟܠ ܠܫܢܐ ܚܝܐ ܐܝܬ ܠܥܙ̈ܐ. ܥܪܒܝܐ ܩܡ ܠܝܬ ܠܗܘܢ ܠܥܙ̈ܐ، ܐܝܟܐ ܠܥܙ̈ܐ ܕܠܒܢܢ، ܐܝܟܐ ܠܥܙ̈ܐ ܕܡܓܪܒ، ܐܝܟܐ ܠܥܙ̈ܐ ܕܥܝܪܩ. ܪܒܐ ܦܪ̈ܝܫܐ ܝܢܐ. ܗܪ ܓܘ ܥܝܪܩ ܓܢܗ، ܡܘܨܠ ܚܕ ܠܥܙܐ ܐܝܬ ܗܘܐ ܠܗ، ܒܨܪܐ ܚܕ ܠܥܙܐ ܐܚܪܢܐ ܐܝܬ ܗܘܐ ܠܗ. ܟܠ ܕܘܢܝܐ ܗܕܟܐ ܝܢܐ، ܗܘ ܚܕ ܡܢܕܝ ܝܢܐ. ܘܐܗܐ ܝܠܗ ܚܕ، ܕܐܟܝ ܕܐܡܪܚ، ܚܕ ܢܝܫܢܩܐ ܕܣܠܡܬܘܬܐ، ܕܚܝܘܬܐ، ܝܥܢܝ ܩܕ ܚܝܐ ܝܠܗ ܠܫܢܐ ܕܠܥܙ̈ܐ. ܕܐܝܐ، ܐܚܢܢ ܡܢ ܕܐܢܝ ܠܥܙ̈ܐ ܓܪܒܚ ܡܛܚ ܠܚܕ ܚܘܝܕܐ. ܠܐ ܐܙܠܚ ܓܘ ܠܫܢܐ ܥܬܝܩܐ ܥܒܪܚ ܡܥܒܪܚ ܒܣ ܒܘܠܒܠܐ ܗܘܝ ܓܘܪܐ. ܐܕܝܐ ܐܚܪܢܐ ܠܐ ܡܨܚ ܥܒܕܚ ܠܗ. ܐܝܢܐ ܐܕܝܐ ܐܘܦ ܠܫܢܐ ܕܐܘܪܗܝ، ܝܥܢܝ ܠܫܢܐ ܐܬܘܪܝܐ ܝܗܘܐ، ܝܥܢܝ ܚܕ ܡܢ ܠܥܙ̈ܐ ܕܠܫܢܐ ܐܬܘܪܝܐ ܝܗܘܐ. ܠܐ ܝܗܘܐ ܚܕ ܠܥܙܐ ܢܘܟܪܝܐ ܡܢܢ ܝܥܢܝ. ܠܐ ܡܚܫܒܐ. ܝܥܢܝ، ܣܒܒ ܐܦ ܐܝ ܡܠܟܘܬܐ ܕܐܣܪܘܢܝܐ ܝܗܘܐ، ܕܐܡܪܝ ܠܗ ܡܠܟܘܬܐ ܕܐܣܪܘܢܝܐ، ܕܝܗܘܐ ܙܝܠܗ 10 ܚܝܠܘܬ̈ܐ، ܙܝܠܗ ܗܘܐ ܬܡܐ ܫܘܬܐܣܐ ܡܠܟܘܬܐ ܡܢ ܒܬܪ ܢܦܠܬܐ ܕܢܝܢܘܐ. ܦܩܕ، ܩܕ ܐܕܝܐ ܫܩܠܚ ܡܢܝܚܬܐ، ܦܩܕ. تقريباً، ܪܒܝ ܚܠܝܠ. لأن تيمورلنك ܝܗܘܐ ܟܪܣܛܝܢܐ، ܘܒܐܝܢܐ ܡܘܕܝ ܡܫܘܕܪܬ ܠܗ ܦܦܐ، لأنه ܡܚܐ ܡܫܠܡܢ̈ܐ، ܘܦܦܐ ܠܐ ܡܘܦܩ ܠܗ. ܐܝ ܟܪܣܛܝܢܐ. ܐܝ ܕܝܗܘܐ ܫܘܕܪܐ ܒܪܣܘܡܐ، ܐܝ ܡܪܝ ܝܘܐܠ ܝܗܘܐ ܦܛܪܝܪܟܐ، ܗܢܐ ܡܪܝ ܝܘܐܠ ܬܠܝܬܝܐ ܗܘܐ ܡܓܘܠܝܐ ܝܗܘܐ. ܡܫܘܕܪܐ ܚܕ ܐܝܙܓܕܐ ܒܫܡܐ ܕܚܢ ܕܝܗܘܐ، ܚܙܚ ܡܘܕܝ ܝܗܘܐ ܫܡܐ، ܐܪܓܘܢ ܝܗܘܐ ܒܚܫܒܢ. ܐܪܓܘܢ ܝܗܘܐ ܚܢ، ܫܘܕܪܐ ܐܝܙܓܕܐ ܩܐ ܟܣ ܦܦܐ، ܐܢ ܕܗܘ ܦܐܫ ܡܫܝܚܝܐ، ܩܒܠ ܠܗ ܡܫܝܚܝܘܬܐ ܘܟܠ ܐܡܦܪܛܘܪܝܬܐ ܕܝܗ ܦܝܫܝ ܡܫܝܚܝ̈ܐ، ܐܝܢܐ ܐܝܡܢ ܐܢ ܣܙܓܪܝ ܐܢܝ ܘܐܢܝ صليبيين، ܬܪܘܢܬܝ ܥܒܪܝ ܠܐܘܪܫܠܡ. ܘܐܡܪܐ ܓܘ ܐܘܪܫܠܡ ܐܢ ܥܒܪܗ ܡܘܕܠܐ، ܩܕ ܡܚܝ ܠܢ مماليك، ܦܝܫܝ ܚܕ ܐܚܢܢ، ܡܫܝܚܝ̈ܐ ܐܢܐ ܡܥܡܕܢ ܓܘ ܥܕܬܐ ܕܩܝܡܬܐ، ܡܥܡܕܢ ܬܡܐ. ܐܝܢܐ ܦܦܝܐ ܠܐ ܩܒܠ ܠܗ، ܦܦܐ ܠܐ ܩܒܠ ܠܗ ܐܘܐ ܡܢܕܝ. ܗܝܓܗ ܐܢܝ ܗܘܐ ܠܗ ܫܘܚܠܦܐ ܟܣܠܗ ܘܩܠܒ ܠܗ ܠܡܫܝܢܢ̈ܐ. ܦܚܠܬܐ ܡܪܝ ܩܠܢ ܪܒܐ ܠܚܘܪܙܐ. ܪܒܐ، ܐܕܝܐ ܚܕܟܡܐ ܡܢܝܚܬܐ ܡܪܩܠܢ ܐܚܘܢܢ.